ܪܡܫܘܟܘܢ ܛܒܐ. ܫܟܪܚ ܡܪܢ ܘܐܠܗܢ ܘܦܪܘܩܢ ܡܪܢ ܝܫܘܥ ܡܫܝܚܐ، ܕܒܝܗܒܐ ܝܠܗ ܓܘ ܟܠ ܥܕܢܐ، ܓܘ ܟܠ ܦܪܣܬ، ܕܗܘܚ ܗܡܫܐ ܫܒܘܚܘܗ ܘܫܟܘܪܘܗ ܥܠ ܟܠ ܒܘܪ̈ܟܬܐ ܕܩܡ ܒܪܟ ܠܢ ܒܝܗ ܒܒܢ ܕܝܠܗ ܒܫܡܝܐ، ܕܩܡ ܒܪܟ ܠܢ ܒܟܠ ܒܪܟܬܐ ܪܘܚܢܝܬܐ ܒܕܘܟܢ̈ܐ ܫܡܝܢܝ̈ܐ ܒܡܪܢ ܝܫܘܥ ܡܫܝܚܐ. ܘܐܚܢܢ ܐܝܟ ܥܕܬܐ ܕܡܪܢ ܠܝܬܠܢ ܫܒܘܩ ܡܢ ܡܣܩܚ ܚܩܪܐ ܘܐܝܩܪܐ ܩܐ ܫܡܗ ܩܕܝܫܐ. ܒܫܪܝܬܐ ܡܘܚܒ̈ܝ ܚܘܫ ܐܬܚ ܡܟܦܚ ܪܫܢ، ܨܠܚ ܨܠܘܬܐ، ܛܠܒܚ ܒܘܪܟܬܐ ܕܡܪܝܐ ܥܠ ܚܝܘܬܢ. ܗܠܠܘܝܐ ܘܬܫܒܘܚܬܐ ܘܐܝܩܪܐ ܠܫܡܘܟ ܩܕܝܫܐ ܝܐ ܡܪܢ ܘܐܠܗܢ، ܥܠ ܕܐܢܝ ܝܘܡܢ̈ܐ ܒܪܝܟܐ ܘܩܕܝܫܐ ܕܐܚܢܢ ܒܚܝܐ ܝܘܚ ܒܝܗ. ܟܕ ܐܚܢܢ ܥܒܪܢ ܓܘ ܕܐܗܐ ܫܢܬܐ ܚܕܬܐ، ܫܢܬܐ 2025، ܗܡܘܢܐ ܝܘܚ ܝܐ ܡܪܝܐ ܐܝܬܠܘܟ ܪܙܝܐ، ܘܪܙܝܐ ܕܝܘܟ ܗܡܫܐ ܛܒܐ ܝܠܗ. ܘܨܠܘܝܐ ܝܘܚ ܘܒܛܠܒܐ ܒܕܐܢܝ ܥܕܢܬ̈ܐ ܕܐܢܬ ܐܝܟ ܕܝܠܘܟ ܒܪܢܘܟ ܩܐ ܟܠ ܚܕ ܡܢܢ ܕܝܘܚ ܗܘܐ ܐܚܢܢ ܡܝ̈ܬܐ ܒܚܛܝܬܐ، ܘܩܡ ܝܗܒܬܢ ܡܢ ܕܗܘ ܦܘܪܩܢܐ ܡܥܓܒܢܐ، ܘܒܐܘܪܚܐ ܕܗܝ ܫܦܩܬ ܡܥܓܒܢܬܐ، ܦܪܩܢܬܐ ܩܐ ܚܝܘܬܐ ܕܐܒܕܘܬܐ. ܨܠܘܝܐ ܝܘܚ ܒܛܠܒܐ ܝܘܚ ܝܐ ܡܪܝܐ ܗܘ ܡܢܕܝ ܩܕܡܝܐ، ܕܦܚܠܬܢ ܡܢ ܟܠ ܚܛܝܬ̈ܢ ܘܙܒܘܢܝܬ̈ܢ، ܘܝܗܒܬܢ ܗܡܫܐ ܕܗܘܚ ܫܟܘܪܘܟ ܥܠ ܒܘܪ̈ܟܬܘܟ. ܝܐ ܡܪܝܐ، ܐܝܟ ܕܐܢܬ ܩܡ ܒܪܢܬܢ ܘܩܡ ܦܪܩܬܢ، ܨܠܘܝܐ ܝܘܚ ܒܛܠܒܐ ܐܗܐ ܦܘܪܩܢܐ ܝܬܒ ܥܠ ܟܠ ܠܒܐ ܕܝܠܗ ܒܫܡܥܝܘܟ ܘܒܝܕܥܝܐ ܒܘܬ ܐܢܬ ܝܘܬ ܐܘܪܚܐ ܘܫܪܪܐ ܘܚܝܘܬܐ. ܘܨܠܘܝܐ ܝܘܚ ܒܛܠܒܐ ܥܕܬܘܟ ܕܣܢܝܩܬܐ ܝܠܗ ܐܠܘܟ ܒܕܐܢܝ ܥܕܢܬ̈ܐ، ܒܦܠܓܐ ܕܐܢܝ ܫܓܘܫܝ̈ܐ ܘܐܗܘܠܬ̈ܐ ܕܒܥܒܪܐ ܝܠܗ ܟܠܗ ܒܪܝܬܐ، ܣܢܝܩܬܐ ܝܠܗ ܠܚܝܠܐ ܕܝܘܟ ܡܥܓܒܢܐ، ܕܐܢܬ ܝܐ ܡܪܝܐ ܒܕܐܢܝ ܥܕܢܬ̈ܐ ܒܪܢܬ ܒܒܗܪܐ ܕܝܘܟ ܠܘܓܢܐ، ܥܠ ܚܕܪܝܐ ܠܒܘ̈ܬܐ ܕܝܢܐ ܓܘ ܦܫܡܬܐ ܘܥܝܩܘܬܐ ܘܟܬܢܘܬܐ ܒܚܝܐ. ܘܐܚܢܢ ܗܡܘܢܐ ܝܘܚ ܝܐ ܡܪܝܐ، ܐܢܬ ܟܐ ܡܨܬ ܥܠ ܟܠ ܡܢܕܝ، ܘܗܝܟ ܡܢܕܝ ܠܐ ܐܣܐ ܐܠܘܟ. ܠܒܘ̈ܬܢ ܝܐ ܡܪܝܐ ܥܡ ܟܠ ܐܚܘܢܘ̈ܬܢ ܘܚܬܘ̈ܬܢ ܕܝܢܐ ܡܘܠܝܨܐ، ܕܝܢܐ ܥܝܩܐ، ܕܝܢܐ ܓܗܝܐ، ܕܝܢܐ ܟܟܝܚܐ. ܝܐ ܡܪܝܐ، ܐܢܬ ܒܝܕܥܝܐ ܝܘܬ ܝܐ ܡܪܝܐ ܣܢܝܩܘܝܬ̈ܐ ܕܚܕܪܝܐ ܓܢܬ̈ܐ ܕܝܢܐ ܗܙܪ ܝܐ ܡܪܝܐ ܩܡ ܗܙܘܪܐ ܕܝܘܟ. ܘܨܠܘܝܐ ܝܘܚ ܦܪܝܫܐܝܬ ܓܘ ܕܐܢܝ ܥܕܢܬ̈ܐ ܝܐ ܡܪܝܐ ܕܐܢܬ ܝܗܒܬ ܠܒܐ ܩܐ ܟܠ ܐܚܘܢܐ ܘܩܐ ܟܠ ܚܬܐ ܕܝܢܐ ܡܘܚܒܐ ܥܠ ܠܒܗ. ܘܨܠܘܝܐ ܝܘܚ ܗܕܟ ܙܐ ܕܫܡܘܟ ܗܘܐ ܚܩܝܪܐ ܒܢܝܫܢܩ̈ܐ ܘܥܓܒܘܝܬ̈ܐ، ܕܐܢܬ ܡܝܬ ܠܐܝܬܘܬܐ ܠܪܒܐ ܡܢܕܝܢ̈ܐ ܕܐܚܢܢ ܣܢܝܩܐ ܝܘܚ ܓܘ ܚܝܘܬܢ. ܝܐ ܡܪܝܐ، ܦܪܦܘܠܐ ܝܘܚ ܒܝܘܟ، ܐܝܬ ܪܒܐ ܒܥܘܝܬ̈ܐ ܓܘ ܠܒܘ̈ܬܢ ܘܪܒܐ ܣܢܝܩܘܝܬ̈ܐ. ܘܐܚܢܢ ܗܡܘܢܐ ܝܘܚ ܝܐ ܡܪܝܐ، ܐܢܬ ܝܘܬ ܬܘܬܫܢܐ ܕܠܒܘ̈ܬܐ ܘܐܢܝܬ̈ܐ. ܒܘܬ ܕܐܗܐ ܡܬܘܝܚ ܟܠܗ ܝܘܩܪܐ ܕܚܝܘܬܢ ܩܡ ܬܪܘܢܘܣܘܟ ܩܕܝܫܐ، ܐܝܟ ܕܦܘܩܕ ܠܘܟ ܘܐܡܝܪܘܟ: ܬܝܡܘܢ ܟܠܘܟܘܢ ܓܗܝܐ ܘܟܟܝܚܐ ܘܫܩܝܠܐ ܟܪܬܐ، ܐܢܐ ܒܬ ܡܢܝܚܢܘܟܘܢ. ܡܪܝܐ، ܡܢܝܚܬܢ ܝܠܗ ܟܣܠܘܟ. ܗܒܠܢ ܚܝܠܐ ܒܕܐܢܝ ܥܕܢܬ̈ܐ ܕܗܘܚ ܣܦܘܝܐ ܟܠ ܡܢܕܝ ܒܝܢ ܐܝܕܘܟ ܝܐ ܡܪܝܐ، ܕܐܢܬ ܡܝܬ ܠܐܝܬܘܬܐ ܒܬܫܒܘܚܝܬ̈ܐ ܕܝܢ ܕܥܒܪܚ ܩܡ ܗܙܘܪܘܟ ܩܕܝܫܐ، ܡܝܬܬ ܝܐ ܡܪܝܐ ܕܫܩܠܝ ܫܘܦܐ ܓܘ ܚܝܘܬܢ. ܣܒܒ ܐܚܢܢ ܕܠܐ ܕܝܘܟ ܝܐ ܡܪܝܐ ܠܐ ܡܨܚ ܥܒܕܚ ܗܝܟ ܡܢܕܝ. ܒܘܬ ܗܕܟ ܨܠܘܝܐ ܝܘܚ ܒܛܠܒܚ ܟܠ ܗܡܙܡܢ ܒܫܘܒܚܐ، ܝܢ ܒܗܘܠܠܐ، ܝܢ ܒܗܡܙܡܢ، ܝܢ ܒܨܠܘܬܐ، ܝܢ ܒܩܪܝܬܐ، ܝܐ ܡܪܝܐ، ܐܢܬ ܒܪܢܢ، ܐܢܬ ܚܕܬ ܠܢ، ܐܢܬ ܫܚܠܦ ܠܢ، ܘܐܢܬ ܡܚܕܝ ܠܢ ܒܦܪܨܘܦܘܟ. ܗܘܝܬ ܒܣܝܡܐ ܝܐ ܡܪܝܐ ܠܕܐܗܐ ܦܪܣܬ ܛܝܡܢܬܐ ܕܐܢܬ ܗܘܙܪܐ ܝܘܬ ܩܐ ܟܠ ܚܕ ܡܢܢ، ܘܨܠܘܝܐ ܝܘܚ ܒܛܠܒܚ ܝܐ ܡܪܝܐ ܕܒܪܟܬ ܟܠ ܡܢܕܝ ܕܐܝܬܢ ܝܐ ܡܪܝܐ ܦܐܫ ܡܘܩܪܒܐ ܓܘ ܕܐܗܐ ܪܡܫܐ ܒܕܐܗܐ ܣܥܬ ܨܠܘܬܐ، ܕܐܢܬ ܡܝܬܬ ܕܗܘܝܐ ܣܒܒ ܒܘܪܟܬܐ ܩܐ ܚܝܘܬܢ. ܒܪܟ ܠܢ، ܡܩܕܫ ܠܢ، ܩܐ ܚܩܪܐ ܘܬܫܒܘܚܬܐ ܕܫܡܘܟ ܩܕܝܫܐ، ܨܠܘܝܐ ܘܒܛܠܒܐ. ܐܡܝܢ. ܐܡܝܢ. ܡܘܚܒ̈ܝ، ܒܫܝܢܐ ܝܬܘܢ ܐܬܝܐ ܡܢܕܪܫ ܘܒܚܕܝܐ ܝܘܚ ܚܬܢ ܡܪܝܢܐ ܥܡܢ ܝܠܗ ܓܘ ܕܐܗܐ ܪܡܫܐ. ܡܪܝܐ ܝܗܒܠܟܝ ܣܝܒܪܬܐ ܚܬܐ ܡܪܝܢܐ، ܡܪܝܐ ܚܝܠܢܟܝ، ܘܐܚܢܢ ܗܡܘܢܐ ܝܘܚ ܡܪܝܐ ܒܬ ܬܡܡ ܥܡܟܝ ܗܘ ܦܘܠܚܢܐ ܕܫܘܪܝܐ ܝܠܗ. ܡܪܝܐ ܝܗܒܠܟܝ ܚܝܠܐ ܘܚܘܠܡܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܕܝܐ ܒܬ ܗܘܝ ܠܢ ܩܪܝܬܐ ܕܡܙܡܘܪܐ ܒܠܫܢܐ ܣܘܪܝ ܕܐܚܘܢܐ ܣܪܓܘܢ، ܒܠܫܢܐ ܕܥܪܒܝ ܕܐܚܘܢܐ ܐܠܦܪܝܕ، ܚܪܬܐ ܒܬ ܗܘܝ ܠܢ ܪܒܐ ܡܢ ܫܘܒܚܐ ܘܗܘܠܠܐ. ܦܩܕܢ. ܐܡܝܢ، ܐܡܝܢ. ܪܡܫܘܟܘܢ ܗܘܐ ܒܪܝܟܐ ܐܚܘܢܘ̈ܬܝ ܘܚܬܘ̈ܬܝ. ܒܫܦܩܬ ܕܡܪܢ ܝܫܘܥ ܡܫܝܚܐ ܩܪܝܬ ܡܙܡܘܪܐ، ܡܙܡܘܪܐ 24. ܗܕܝܢܘܬܐ ܕܪܘܚܐ ܕܩܘܕܫܐ، ܟܬܒܐ ܩܕܝܫܐ ܗܕܟܐ ܝܠܗ ܒܐܡܪܐ. ܡܙܡܘܪܐ ܕܕܘܝܕ. ܡܪܝܐ ܝܠܗ ܐܪܥܐ، ܕܡܪܝܐ ܝܠܗ ܐܪܥܐ ܘܡܠܝܘܬܗ، ܒܪܝܬܐ ܘܥܡܪ̈ܢܐ ܕܓܘܗ. ܣܒܒ ܗܘ ܥܠ ܝܡܬ̈ܐ ܫܘܬܐܣܐ ܠܗ، ܘܥܠ ܢܗܪ̈ܘܬܐ ܡܘܩܘܝܐ ܠܗ. ܡܢܝ ܐܣܩ ܒܛܘܪܐ ܕܡܪܝܐ؟ ܘܡܢܝ ܟܠܐ ܒܕܘܟܬܐ ܕܩܘܕܫܗ؟ ܗܘ ܕܙܟܝܐ ܝܢܐ ܐܝܕܬ̈ܗ، ܘܕܟܝܐ ܝܠܗ ܠܒܗ، ܕܠܐ ܡܘܪܡ ܠܗ ܒܣܪܝܩܘܬܐ ܓܢܗ، ܘܠܐ ܡܐ ܠܗ ܒܦܠܡܐ. ܒܬ ܩܒܠ ܒܘܪܟܬܐ ܡܢ ܡܪܝܐ ܘܙܕܝܩܘܬܐ ܡܢ ܐܠܗܐ ܕܦܘܪܩܢܗ. ܐܗܐ ܝܠܗ ܕܪܐ ܕܐܢܝ ܕܛܥܝ ܐܠܗ، ܛܥܝܢܐ ܕܦܬܘܟ ܝܐ ܐܠܗܐ ܕܝܥܩܘܒ. ܡܪܡܘܢ ܝܐ ܕܪ̈ܘܙܐ ܕܪܫܘܟܘܢ، ܘܦܘܫܘܢ ܡܘܪ̈ܡܐ ܝܐ ܬܪ̈ܥܢܐ ܕܥܠܡ، ܕܥܒܪ ܡܠܟܐ ܕܐܝܩܪܐ. ܡܢܝ ܝܠܗ ܐܗܐ ܡܠܟܐ ܕܐܝܩܪܐ؟ ܡܪܝܐ ܐܫܝܢܐ ܘܓܢܒܪܐ، ܡܪܝܐ ܓܢܒܪܐ ܕܦܠܫܐ. ܡܪܡܘܢ ܝܐ ܕܪ̈ܘܙܐ ܪܫܘܟܘܢ، ܘܦܘܫܘܢ ܡܘܪ̈ܡܐ ܝܐ ܬܪ̈ܥܢܐ ܕܥܠܡ، ܕܥܒܪ ܡܠܟܐ ܕܐܝܩܪܐ. ܡܢܝ ܝܠܗ ܐܗܐ ܡܠܟܐ ܕܐܝܩܪܐ؟ ܡܪܝܐ ܚܝܠܬܢܐ، ܗܘ ܝܠܗ ܡܠܟܐ ܕܐܝܩܪܐ. ܐܡܝܢ. ܗܘܐ ܒܪܝܟܐ ܫܡܗ. ܐܡܝܢ. ܡܪܝܐ ܒܪܟ. ܫܠܡܐ. مزمور 24. للرب الأرض وملؤها، المسكونة وكل الساكنين فيها. لأنه على البحار أسسها، وعلى الأنهار ثبتها. من يصعد إلى جبل الرب، ومن يقوم في موضع قدسه؟ الطاهر اليدين والنقي القلب، الذي لم يحمل نفسه إلى الباطل، ولا حلف كذبا، يحمل بركة من عند الرب، وبرا من إله خلاصه. هذا هو الجيل الطالب، الملتمسون وجهك يا يعقوب. ارفعن أيتها الأرتاج رؤوسكن، وارتفعن أيتها الأبواب الدهريات، فيدخل ملك المجد. من هو هذا ملك المجد؟ الرب القدير الجبار، الرب الجبار في القتال. ارفعن أيتها الأرتاج رؤوسكن، وارفعن أيتها الأبواب الدهريات، فيدخل ملك المجد. من هو هذا ملك المجد؟ رب الجنود هو ملك المجد. آمين. آمين. من هو هذا ملك المجد؟ يتساءل. رب الجنود هو ملك المجد. آمين. ܦܝܪܘܣ، ܠܘܚ ܡܪܝܐ، ܒܣ ܒܬܝܐ ܡܪܝܐ ܒܦܝܪܘܣܬ ܕܝܢ، بالالتهابات الرئوية. ܐܡܝܢ. ܡܪܡܚ ܫܘܒܚܐ ܘܗܘܠܠܐ ܩܡܗ. ܐܡܝܢ. ܕܒܚ ܠܐ ܦܝܪܘܣ، ܠܐ كورونا، ܠܐ التهابات، ܠܐ روماتيزم، ܠܐ ܗܝܟ ܡܢܕܝ. ܟܠܚ ܩܡܝܬܘܟ ܡܪܡܚ ܫܘܒܚܐ ܘܗܘܠܠܐ. ܐܡܝܢ. ܐܡܝܢ. ܗܠܠܘܝܐ. ܐܡܝܢ. أعطوا مجدا للحمل قائما متوجا، مجدا وعزا وقوة وسلطان فقط لاسم يسوع. آمين. ܫܠܡܐ ܕܡܪܢ ܝܫܘܥ ܡܫܝܚܐ ܥܡ ܟܠܘܟܘܢ. ܫܟܪܚ ܠܗ ܡܪܝܐ ܕܝܘܚ ܐܬܝܐ ܠܐܟܐ. ܪܒܐ ܡܢܕܝܢ̈ܐ ܐܝܬܠܢ، ܚܕ ܡܢ ܡܢܕܝܢ̈ܐ ܐܬܐ ܠܗ ܠܒܠܝ، ܐܝܡܢ ܬܦܩܚ ܒܐܘܕܠܐ، ܠܐ ܝܘܢ ܒܚܫܒܐ ܐܬܚ ܐܚܟܝ ܕܪܚ ܫܠܡܐ، ܗܝ ܫܠܡܐ ܠܘܟ ܕܐܟܝ، ܚܪܬܐ ܚܕ ܦܪܫ ܕܗܘ ܐܚܪܢܐ. ܚܪܬܐ؟ ܠܐ، ܟܐ ܥܒܪܚ ܓܘ ܗܡܙܡܢ، ܟܐ ܒܩܪܚ، ܟܐ ܨܚܨܝܚ، ܒܥܝܚ ܝܕܥܚ ܟܠ ܚܕ ܐܚܘܠܗ ܕܐܟܝ ܝܢܐ. ܘܐܢܐ ܗܡܘܢܐ ܝܘܢ ܟܠ ܚܕ ܡܢܢ ܐܝܬܠܗ ܗܕܟ ܩܨܬܐ ܩܕ ܗܩܐ ܩܐ ܕܗܘ ܕܒܪܩܘܒܠܗ، ܠܐ ܡܨܐ ܩܕ ܣܦܪ ܗܘ ܐܚܪܢܐ ܩܕ ܗܡܙܡ، ܐܘܦ ܗܘ ܒܬܪܗ ܗܡܙܡ. ܚܕ ܐܝܬܠܢ ܗܡܙܡܝܬ̈ܐ. ܐܝܢܐ ܝܕܥܝܬܘܢ ܡܘ؟ ܗܡܙܡܝܬܢ ܐܝܡܢ ܕܗܘܝ ܩܐ ܒܢܝܬܐ ܚܕ ܕܗܘ ܐܚܪܢܐ، ܘܗܡܙܡܢ̈ܐ ܕܡܪܝܐ ܒܥܝ ܠܗܘܢ ܡܢܢ ܩܕ ܥܒܕܚ deal ܡܢܝܗܝ، ܗܡܙܡܚ ܒܝܗ. ܝܕܥܝܬܘܢ ܚܕ ܓܪܓܐ ܐܬܐ ܠܗ ܠܒܠܝ، ܝܠܗ ܓܘ ܡܠܐܟܝ 3:16. ܘܪܒܐ ܡܢܘܟܘܢ ܝܕܥܝ ܠܗ. ܩܪܚ ܠܗ ܒܝܕ ܥܪܒܝܬ ܘܥܒܕܚ ܠܗ ܒܣܘܪܬ ܘܗܡܙܡܚ. ܐܡܪܐ: حينئذ كلم متقو الرب كل واحد قريبه، والرب أصغى وسمع، وكتب أمامه سفر تذكرة للذين اتقوا الرب وللمفكرين في اسمه. ܠܐ، ܠܐ، ܫܡܝܥܐ ܝܬܘܢ ܐܘ ܓܪܓܐ؟ ܐܘ ܪܒܐ ܚܝܠܢܐ ܝܠܗ. ܐܡܪܐ ܒܕܗܝ ܥܕܢܐ ܡܪܝܐ ܡܘܕܝ، ܐܡܪܐ ܝܠܗ، ܙܕܝܥܢܐ ܕܡܪܝܐ ܗܘܡܙܡ ܠܗ ܚܕ ܡܢ ܕܗܘ ܐܚܪܢܐ، ܚܕ ܡܢ ܚܒܪܗ، ܚܕ ܡܢ ܚܙܡܗ، ܡܢ ܟܠ ܕܝܠܗ. ܘܡܪܝܐ ܝܗܘܐ ܡܘ؟ ܡܨܝܘܬܐ ܘܡܫܡܘܥܐ. ܘܩܕܡܝܬܗ ܟܬܒ ܠܗ ܚܕ ܟܬܒܐ ܩܕ ܬܘܚܪܢܝܐ ܕܬܘܚܪܢܝܐ، ܩܐ ܕܐܢܝ ܕܝܢܐ ܒܙܕܥܝܐ ܡܢ ܡܪܝܐ، ܘܐܢܝ ܕܗܡܫܐ ܬܚܡܢܝ ܒܝܕ ܡܪܝܐ ܘܚܩܪܐ ܕܡܪܝܐ. ܟܡܐ ܣܘܕܢܬܐ ܝܠܗ ܐܝܐ. ܐܝܬܠܢ ܐܗܐ ܡܢܕܝ؟ ܝܕܥܝܬܘܢ ܩܡܘܕܝ ܝܠܗ ܒܥܝܐ ܡܪܝܐ ܡܢܢ ܐܗܐ ܡܢܕܝ؟ ܣܒܒ ܪܒܐ ܓܗ̈ܐ ܟܐ ܚܙܚ ܠܗ ܓܢܢ ܐܚܢܢ ܫܡܝܛܐ، ܘܟܠܢ ܟܐ ܥܒܪܚ ܓܘ ܕܐܗܐ ܐܚܘܠ، ܐܝܢܐ ܡܪܝܐ ܟܐ ܫܕܪ ܚܕ ܥܕܢܐ ܩܕ ܒܕܗܘ ܦܪܨܘܦܐ ܝܗܒܠ ܠܢ ܠܒܐ. ܗܡܘܢܐ ܝܬܘܢ ܒܕܐܗܐ ܡܢܕܝ ܝܢ ܠܐ؟ ܐܚܢܢ ܐܕܝܘܡ ܝܘܡܐ، ܝܥܢܝ، ܫܡܢ̈ܐ ܕܟܬܝܒܐ ܠܢ ܗܕܝܐ ܝܢܐ ܚܕܟܡܐ، ܪܒܐ ܚܕܟܡܐ ܡܢ ܫܡܢ̈ܐ ܕܐܝܬܠܢ، ܩܕ ܒܥܝܚ ܨܠܚ ܩܐ ܒܘܬ ܕܝܗܝ. ܘܐܢܫ̈ܐ ܕܝܢܐ ܫܡܝܛܐ، ܘܐܢܫ̈ܐ ܕܝܢܐ ܣܢܝܩܐ، ܘܐܢܫ̈ܐ ܕܝܢܐ ܥܒܪܐ ܓܘ ܐܚܘܠܬ̈ܐ ܪܒܐ ܟܬܘܢ. ܗܡܢܝܬܘܢ ܐܠܝ، ܙܐ، ܡܢ ܫܡܢ̈ܐ ܕܟܬܒ ܠܢ. ܐܝܬܠܢ ܥܙܝܙܢ ܐܚܘܢܢ ܩܫܐ ܪܘܡܝܠ، ܒܪܘܢܐ ܕܚܬܢ ܢܓܘ، ܫܡܥ ܠܘܟܘܢ ܟܠܘܟܘܢ ܒܣ. ܐܘܟܝ، ܐܘܢ ܒܥܝܐ ܠܗ ܨܠܘܬܐ. ܐܚܘܢܢ ܣܗܕ ܐܘܟܠܝܢ، ܐܘܟܠܝܢ، ܓܘ ܐܪܝܙܘܢܐ، ܣܢܝܩܐ ܝܠܗ ܠܨܠܘܬܐ. ܚܬܢ ܐܝܠܢ، ܐܝܬ ܝܬܝܒܐ، ܒܟܬܐ، ܣܬ ܐܝܠܝܢ، ܐܘܡ ܡܣܝܣ. ܒܪܘܢܐ ܐܝܬ ܗܘܐ ܠܗ ܚܕ ܥܕܢܐ ܘܬܪܝ ܒܢܬ̈ܐ، ܒܪܘܢܗ ܡܢܝܚ ܠܗ، ܐܕܝܘܡ ܝܗܘܐ ܚܡܘܝܗ. So، ܒܥܝܚ ܨܠܚ ܩܐ ܒܘܬ ܕܝܗ ܡܪܝܐ ܝܗܒܠ ܠܗ ܠܒܐ. ܠܐ ܝܠܗ ܗܣܢܝܐ، ܐܚܘܢܘ̈ܬܝ. ܐܕܝܘܡ ܝܘܡܐ ܚܬܢ ܡܪܝܢܐ ܥܡܢ ܝܠܗ، ܐܘܦ ܐܝܢ same thing ܥܒܪܬܐ ܝܠܗ ܓܘ ܕܐܗܐ situation ܘܪܒܐ ܡܢܢ. ܚܬܢ ܣܡܝܪܐ ܓܘ ܐܘܣܬܪܠܝܐ، ܚܬܢ ܐܝܒܘܢ ܓܘ ܐܘܣܬܪܠܝܐ، ܚܬܢ ܓܠܕܝܣ ܠܐܟܐ، ܐܚܘܢܢ ܐܫܘܪ ܠܐܟܐ، ܐܚܘܢܐ ܕܚܬܢ ܡܝܢܐ. ܡܕܠܝܢ، ܐܝܢ ܕܝܠܗ ܒܪܬ ܡܡܘܢܝ، ܘܒܪܘܢܗ ܬܪܘܢܬܝܗܝ ܡܪܝܥܐ ܝܢܐ ܓܘ ܒܝܬܐ. ܚܕ ܟܙܝܢܝ ܡܪܠܢ ܓܘ ܐܬܪܐ ܕܝܘܢܢ، ܐܘܦ ܐܝܢ ܒܥܝܐ ܥܒܕܐ عملية، operation. ܚܬܢ ܐܠܝܣ ܓܘ ܟܢܕܐ. ܘܡܘܚܒ̈ܐ ܪܒܐ ܪܒܐ ܐܝܬܠܢ. ܝܥܢܝ ܐܢ ܐܬܚ ܚܫܒܢܚ ܠܗܘܢ ܒܠܟܐ ܟܠ ܥܕܢܐ ܕܚܠܡܬ ܒܐܙܠܐ ܒܫܡܢ̈ܐ ܐܚܟܝ. ܐܝܢܐ ܚܕ ܡܢܕܝ ܗܡܘܢܚ، ܩܕ ܐܝܡܢ ܗܡܙܡܚ ܒܣ، ܐܘܐ ܐܠܗܢ ܕܡܨܝܬ ܠܟܠ ܠܒܐ، ܝܗܘܐ ܡܨܝܘܬܐ ܐܠܢ، ܘܫܡܢ̈ܐ ܟܠ ܟܬܝܒܐ ܝܢܐ ܬܡܐ. ܘܗܘ ܝܕܥ ܠܗܘܢ ܚܕ ܚܕ. ܚܕ ܚܕ ܡܢܢ ܕܝܘܚ ܫܡܝܛܐ، ܦܘܪܦܣܐ ܘܣܢܝܩܐ ܘܒܥܝܐ ܠܢ ܣܢܕܬܐ، ܝܘܚ ܩܕܡܝܬܗ. ܩܡܘ ܠܐ ܐܬܚ ܡܘܝܕܠܐ ܡܟܦܚ ܪܫܢ ܘܨܠܚ ܨܠܘܬܐ ܘܡܬܚ ܠܗ ܟܠ ܝܘܩܪܐ ܕܐܝܬܠܢ، ܟܠ ܩܨܬ ܕܐܝܬܠܢ ܓܘ ܚܝܘܬܢ، ܡܬܚ ܠܗ ܩܡ ܐܩܠܬ̈ܐ ܕܡܪܝܐ. ܡܐܟ ܕܐܡܝܪܗ ܐܚܘܢܝ ܩܫܐ، ܐܘܢ ܐܚܟܝ ܒܢܘܫܗ ܒܩܪܝܐ ܝܠܗ، ܐܡܪܐ: ܡܢܝ ܝܬܘܢ ܟܫܝܚܐ؟ ܬܝܡܘܢ ܟܠܘܟܘܢ ܟܫܝܚ̈ܐ. ܫܩܝܠܐ ܟܪ̈ܬܐ ܝܩܘܪ̈ܐ، ܐܢܐ ܡܢܝܚܢܘܟܘܢ. ܐܙܠܚ ܩܡ ܐܩܠܬ̈ܐ ܕܡܪܝܐ ܒܕܐܗܐ ܣܥܬ. ܝܐ ܒܒܐ ܩܕܝܫܐ، ܫܟܘܪܐ ܝܘܚ ܫܡܘܟ. ܐܘܦ ܕܝܘܚ ܗܘܐ ܚܛܝ̈ܐ ܘܪܘܚܩܢܐ ܡܢܘܟ، ܐܝܢܐ ܐܢܬ ܫܘܕܪܘܟ ܒܪܘܢܘܟ ܝܚܝܕܝܐ ܕܐܬܐ ܛܘܐ ܒܬܪܢ ܘܡܫܟܚ ܠܢ ܕܝܘܚ ܗܘܐ ܬܠܝܩܐ، ܕܝܘܚ ܗܘܐ ܡܝܬܐ ܓܘ ܚܛܝܬܐ، ܩܕ ܡܕܥܪܢ ܚܕܐ ܓܗܐ ܐܚܪܬܐ ܠܕܗܝ ܫܪܝܟܘܬܐ ܥܡܘܟ ܝܐ ܒܒܐ ܫܡܝܢܐ. ܒܕܐܗܐ ܣܥܬ ܒܐܬܝܐ ܝܘܚ ܒܟܠ ܙܒܘܢܘܬܐ، ܒܟܠ ܣܢܝܩܘܬܐ، ܒܟܠ ܡܪܥܢ ܥܓܙܝܬܢ ܝܐ ܐܠܗܝ. ܫܡܢ̈ܐ ܕܡܘܕܟܪܐ ܠܢ ܘܫܡܢ̈ܐ ܕܐܢܬ ܝܕܥܬ ܠܗܘܢ ܝܐ ܐܠܗܝ ܣܘܓܘܠ. ܘܟܠ ܕܡܩܘܘܚܐ ܝܠܗ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܘܦ ܐܚܢܢ ܨܠܘܬܢ ܝܠܗ ܥܡܗ. ܐܡܪܚ ܝܐ ܡܪܝܐ، ܦܫܛ ܠܗ ܗܝ ܝܡܝܢܘܟ، ܗܝ ܐܝܕܘܟ ܒܪܝܟܬܐ، ܗܝ ܐܝܕܘܟ ܒܣܡܢܬܐ، ܗܝ ܐܝܕܘܟ ܡܗܢܝܢܬܐ، ܐܝܢ ܕܝܠܗ ܣܢܕܐ ܠܟܠ ܠܒܐ ܘܟܠ ܓܢܐ. ܝܐ ܡܪܝܐ، ܟܠ ܚܕ ܓܢܐ ܡܬܘܝܐ ܩܡ ܐܩܠܬܘܟ. ܐܠܗܝ ܣܘܓܘܠ، ܦܪܦܘܠܢ ܒܝܘܟ، ܨܠܘܝܐ ܝܘܚ ܩܐ ܟܠ ܒܢܝ̈ ܡܠܬܢ، ܕܪܒܐ ܐܢܫ̈ܐ ܝܠܗ ܠܐ ܝܢܐ ܝܕܝܥܘܟ، ܕܣܒܒ ܓܪܓ ܝܕܥܝ ܠܘܟ ܡܢܝ ܝܘܬ ܐܢܬ ܝܐ ܦܪܘܩܐ ܕܟܠ، ܘܠܝܬ ܦܝܫܐ ܥܕܢܐ ܐܠܐ ܐܢܬ ܒܐܬܝܐ ܝܘܬ. ܡܠܝ ܠܢ ܡܢ ܪ̈ܚܡܘܟ. ܐܠܗܝ ܣܘܓܘܠ، ܙܡܪܢ ܙܡܪܬܐ ܕܬܪܝ، ܟܕ ܒܐܡܪܐ ܝܘܚ ܗܘܐ ܓܘܗ، ܡܠܝ ܠܢ ܡܢ ܪܘܚܘܟ ܩܕܝܫܐ. ܐܝܢܐ ܡܢܕܝ ܩܕܡܝܐ ܒܥܝܢ ܬܢܢ ܝܐ ܡܪܝܐ، ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܣܦܩ ܠܢ ܡܢ ܟܠ ܡܢܕܝ ܕܐܗܐ ܕܘܢܝܐ، ܘܚܪܬܐ ܡܠܝ ܠܢ ܡܢ ܪܘܚܘܟ ܩܕܝܫܐ، ܩܕ ܥܝܢܢ ܠܒܢ ܚܝܠܢ ܗܘܝ ܥܠ ܟܣܠܘܟ. ܒܒܢ ܡܪܚܡܢܐ، ܦܪܦܘܠܐ ܝܘܢ ܘܣܦܘܝܐ ܝܘܢ ܐܗܐ ܓܡܥܬ ܙܥܘܪܬܐ ܓܘ ܐܝܕܬܘܟ، ܘܐܢܝ ܕܝܢܐ ܒܚܙܝܢ، ܟܠ ܚܕ ܒܟܠ ܐܚܘܠ ܕܝܠܗ ܓܘܗ، ܝܐ ܡܪܝܐ ܗܝܪܢ، ܝܐ ܡܪܝܐ ܩܪܒܢ ܥܠ ܟܣܠܘܟ. ܘܒܛܠܒܐ ܝܘܚ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܢܬ ܒܝܕ ܪܘܚܐ ܕܩܘܕܫܐ ܝܗܒܬ ܗܡܙܡܢ ܩܐ ܐܚܘܢܝ ܩܫܐ ܝܘܢܢ ܒܕܐܗܐ ܥܨܪܬܐ. ܓܘ ܦܬܚܬܐ ܕܦܘܡܐ ܝܗܒܬ ܠܗ ܟܠ ܗܡܙܡܢ ܗܘܝܐ ܒܐܬܝܐ ܡܢ ܟܣܠܘܟ. ܘܐܚܢܢ ܝܗܒܬ ܠܢ ܠܒܘ̈ܬܐ ܘܢܬܝ̈ܬܐ ܕܫܡܥܚ ܘܦܠܛܚ ܚܕܝܐ ܦܨܝܚܐ، ܗܡܚ ܬܠܡܝ̈ܕܐ ܐܝܡܢ ܚܙܐ ܠܗܘܢ ܡܪܢ ܝܫܘܥ ܡܫܝܚܐ. ܐܠܘܟ ܒܝܗܒܐ ܝܘܚ ܟܠ ܚܩܪܐ ܘܐܝܩܪܐ ܘܬܫܒܘܚܬܐ ܡܢ ܗܕܝܐ ܠܥܠܡ. ܐܡܝܢ ܝܐ ܪܒ. ܐܡܝܢ. ܐܚܘܢܐ ܐܝܙܟ، ܐܡܪܐ ܩܐ ܕܐܢܝ ܫܡܢ̈ܐ ܕܝܢܐ ܣܢܝܩܐ ܩܐ ܨܠܘܬܐ. ܠܐ ܚܙܐ ܠܝ ܐܠܐ ܐܢܐ ܬܪܢܝܡܐ ܕܐܡܪܚ: آتي إليك يا يسوعي أنت المريح. آتي إليك بدموعي وقلبي جريح. ܣܢܝܩܬܐ ܝܠܗ ܡܠܬܐ ܕܝܢ ܣܢܝܩܬܐ ܕܒܫܡܥܐ ܐܡܝܪܗ ܐܚܘܢܐ ܐܝܙܟ، ܐܢ ܐܕܝܘܡ ܐܬܚ ܗܡܙܡܚ ܫܡܢ̈ܐ ܕܝܢܐ ܣܢܝܩܐ ܩܐ ܨܠܘܬܐ ܠܐ ܦܪܩܐ. ܐܚܢܢ ܐܢܫ̈ܐ ܩܕܡܝܐ ܣܢܝܩܐ ܝܘܚ ܩܐ ܨܠܘܬܐ، ܐܝܬܠܢ ܡܪܥܐ، ܐܝܬܠܢ ܥܓܙܝܬ̈ܐ. ܐܡܝܢ. ܚܘܫ ܟܠܚ ܟܠܢ ܡܘܕܠܐ ܒܪܘܚܐ ܕܨܠܘܬܐ ܕܐܡܪܚ: آتي إليك يا يسوعي أنت المريح، آتي إليك بدموعي وقلبي جريح. ܘܒܬܪ ܡܢܗ ܫܡܥܚ ܗܡܙܡܬܐ ܕܡܪܢ ܩܫܐ ܝܘܢܢ. ܫܠܡܐ ܠܘܟܘܢ. ܡܘܚܢܝܐ ܝܘܢ ܡܢ ܕܐܝܐ ܕܘܟܬܐ، ܡܢ ܥܕܬܐ ܕܝܝ، ܘܐܚܘܢܝ ܣܪܓܝܠ ܛܠܒ ܠܗ ܡܢܝ، ܐܡܝܪܗ ܩܬܝ ܚܕܟܡܐ ܣܬܝܪܢ ܕܝܘܟ ܡܦܫܠ ܠܗ ܘܬܐ ܟܣܠܢ. ܐܕܝܘܡ ܡܓܕ ܪܒܐ ܩܡ ܡܦܫܠܢ ܣܬܝܪܢ. ܒܚܝܬ ܛܠܩ ܠܝ 2 ܣܥܬ̈ܐ ܠܐܟܐ ܒܚܕܪܐ. ܡܢ ܝܕܥ ܠܗ ܝܐ ܕܘܟܬܐ. ܦܣܬܝܪܢ ܕܝܝ ܡܒܝܘܢܐ ܪܒܐ ܩܡ ܡܦܫܠܢ ܗܘܐ ܠܗ. ܐܡܝܢ. ܪܒܝ ܩܫܐ، ܗܘܐ ܒܣܝܡܐ ܛܠܢ ܡܢܬܢ ܡܢܘܟ، ܡܪܝܐ ܒܪܟ ܠܘܟ ܘܩܘܒܠ ܛܝܒܘܬܢ ܩܐ ܟܠ ܟܕܬܐ ܕܟܕܬܝ. ܕܘܙ، ܐܢܐ ܐܕܝܘܡ ܗܘܙܪܢ ܩܐ 10 دقيقة. ܒܣ أكيد ܪܘܚܐ ܕܐܠܗܐ ܛܠܒ ܠܗ ܡܢ ܩܫܐ ܡܪܐ ܩܬܝ ܗܕܝܐ ܫܩܘܠ ܟܠܗ ܩܬܘܟ. ܦܐܡܪܝ ܠܐ، ܐܬܝ ܗܘܙܪܬ ܫܫܠܬܐ، ܝܕܥܢ ܐܬܝ ܫܫܠܬܐ ܕܫܩܝܠܐ. ܒܣ ܛܠܒܢ ܡܢ ܡܪܝܐ ܩܕ ܐܠܗܐ ܝܗܒܠ ܠܝ ܚܕ ܒܪܘܚܐ ܕܩܘܕܫܐ ܗܡܙܡܬܐ ܩܬܝ. ܐܢܐ ܣܢܝܩܢ ܐܢܐ ܝܘܡܢ̈ܐ ܪܒܐ. ܘܐܝܐ ܫܢܬܐ ܒܪܝܫܐܝܬ ܟܠܢ ܐܚܢܢ ܣܢܝܩܐ ܝܘܚ. ܐܢܐ ܐܝܟܐ ܕܝܘܢ ܒܪܚܫܐ ܝܕܥܝܬܘܢ ܐܢܐ 9، 10 ܝܪ̈ܚܐ ܐܚܪ̈ܝܐ، ܥܕܬܐ ܕܥܪ̈ܒܝܐ ܩܡ ܛܠܒܝ ܠܝ ܩܕ ܐܢܐ ܥܒܕܢ discipleship، ܬܠܡܕܐ. ܝܕܥܝܬܘܢ ܐܗܐ ܫܘܠܝ ܝܠܗ. ܘܐܢܐ، ܝܥܢܝ، ܐܘܐ ܫܘܠܝ ܝܠܗ ܡܢ ܟܡܐ ܫܢ̈ܐ. ܦܐܡܝܪܝ ܡܘ ܒܬ ܐܬܢ، ܦܐ ܒܬܪ ܗܕܟ ܢܝܚܐ ܢܝܚܐ ܐܩܠܝ ܩܡ ܡܘܪܝ ܠܗ ܐܝܬ ܝܡܢܐ، ܘܟܦܠܐ ܗܡܝܢܐ ܩܡ ܓܪܫܝ ܠܗ ܡܢܗ، ܘܗܕܝܐ ܐܘܦ ܡܡܠܐ ܕܘܟ ܒܨܠ ܐܝܐ ܫܪܘܟܐ ܥܡܝܗܝ، ܦܐ ܩܡ ܫܩܠܝ ܠܗ ܥܕܢܢ ܟܠܗ ܬܡܐ ܝܘܡܐ ܕܚܕܒܫܒܐ. ܐܝܢܐ ܗܠ ܐܗܐ ܥܕܬܐ ܕܝܝ ܝܠܗ؟ ܠܐ، ܗܠ ܐܝܐ ܥܕܬܐ ܕܝܝ ܝܠܗ. ܐܝܬ ܠܝ ܐܚܘܢܐ ܓܘܪܐ ܠܐܟܐ، ܐܚܘܢܘ̈ܬܐ ܘܚܬܘ̈ܬܐ، ܐܝܬ ܠܝ ܐܝܩܪܐ ܒܝܘܟܘܢ، ܡܪܝܐ ܒܪܟ ܠܘܟܘܢ، ܚܡܝ ܠܘܟܘܢ. ܟܠܢ ܐܚܢܢ ܥܒܪܚ ܓܘ ܐܗܘܠܬ، ܠܝܬ ܚܕ ܡܢܢ ܠܐ ܝܠܗ ܥܒܪܐ ܓܘ ܚܕ ܐܗܘܠ ܠܐ ܨܦܝܝ ܐܘ challenge ܐܘ ܚܕ ܩܫܝܘܬܐ ܐܘ ܣܛܢܐ ܡܡܪܘܝܢ ܝܠܗ ܡܢ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ. ܒܠܟܐ ܐܢܐ، ܝܥܢܝ ܠܐ ܝܘܢ ܐܢܐ ܦܪܝܫܐ ܡܢܘܟܘܢ، ܒܣ ܐܢܐ ܗܡܢܐ ܐܝܟ ܕܝܘܟܘܢ ܝܘܢ ܒܥܒܪܐ ܝܘܢ ܒܣܡ ܡܢܕܝ، ܒܣܡ ܐܗܘܠܬܐ. ܝܢ ܡܪܥܐ ܒܬ ܩܪܐ ܠܗ ܠܦܓܪܢ، ܝܢ ܒܒܢܘܢ̈ܢ، ܝܢ ܒܢܬܢ، ܝܢ ܒܐܗܘܠܬܐ ܕܚܝܘܬܢ، ܝܢ ܒܙܘܙ̈ܐ، ܡܢ ܪܒܐ ܡܢܕܝܢ̈ܐ. ܩܐ ܗܕܟ ܐܚܢܢ ܣܢܝܩܐ ܝܘܚ ܩܕ ܟܠ ܥܕܢܐ ܕܥܪܚ ܡܕܥܚ ܓܢܢ، ܝܐ ܝܘܢܢ، ܝܕܥ ܒܐܢ ܐܝܬ ܠܘܟ ܚܕ ܐܠܗܐ ܐܝܟ ܕܝܗ ܠܝܬ ܘܠܐ ܗܘܐ. ܝܠܗ ܚܒܪܐ ܫܪܝܪܐ ܒܘܫ ܡܢ ܐܚܘܢܐ. ܗܡܫܐ ܥܕܢܐ ܕܝܘܢ ܗܘܐ ܚܬܐ ܡܗܘܡܢܐ، ܟܐ ܐܡܪܢ ܗܘܐ ܩܐ ܓܢܝ، ܚܬܐ ܝܘܢ ܗܘܐ ܦܪܡܘܝܐ ܒܐܢ ܪܘܚܐ ܕܐܠܗܐ، ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܚܕ ܐܠܗܐ، ܐܡܪܝ ܩܬܝ ܪܘܚܐ ܕܐܠܗܐ ܟܐ ܫܪܐ ܓܘ ܦܓܪܐ ܕܐܢܫܐ. ܦܐ ܥܕܢܐ ܕܐܡܪܝ، ܪܒܐ ܟܐ ܐܙܠܢ ܗܘܐ ܓܘ ܒܓܕܕ ܗܕܟܐ، ܦܐ ܟܐ ܐܡܪܢ ܗܘܐ ܐܢܐ ܪܘܚܐ ܕܐܠܗܐ ܓܘܝ ܝܠܗ، ܫܡܐ ܕܐܠܗܐ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ. ܦܐ ܟܐ ܐܡܪܢ ܗܘܐ ܪܘܚܐ ܕܐܠܗܐ ܓܘܝ، ܝܥܢܝ ܒܚܙܝܐ ܝܠܗ ܟܠ ܡܢܕܝ، ܝܥܢܝ ܡܘܕܝ ܝܘܢ ܬܚܡܘܢܐ، Oh my God، ܐܠܗܐ ܕܘܠܗ ܓܘܝ، ܐܠܗܐ ܪܘܚܐ ܕܩܘܕܫܐ ܕܘܠܗ، Holy Spirit ܕܘܠܗ ܓܘܢ. ܘܐܚܢܢ ܗܘܝܚ ܗܝܟܠܐ ܕܐܠܗܐ. ܠܐ ܒܣ ܐܠܗܐ ܥܡܢ ܝܠܗ، ܐܠܗܐ ܕܒܝܩܐ ܒܝܡܝܢܢ، ܐܝܢܐ ܐܠܗܐ ܓܘܢ ܝܠܗ ܘܐܚܢܢ ܓܘܗ. Wow، ܪܒܐ ܡܙܕܝܢܬܐ ܝܠܗ. ܐܝܢܐ ܪܒܐ ܡܪܬ ܠܒܐ ܝܠܗ. ܗܠܠܘܝܐ. ܩܐ ܚܕ ܐܢܐ ܚܛܝܐ ܡܙܕܝܢܬܐ ܝܠܗ. ܩܐ ܚܕ ܐܢܐ ܡܗܘܡܢܐ، ܐܝܢܐ ܠܐ ܝܠܗ ܒܚܝܐ ܒܙܕܘܥܬܐ ܕܐܠܗܐ، ܒܐܘܪܚܐ ܕܐܠܗܐ، ܡܙܕܝܢܬܐ ܝܠܗ. ܐܡܐ ܥܕܢܐ ܕܝܠܗ ܡܗܘܡܢܐ ܒܚܫܐ ܝܠܗ ܒܙܕܘܥܬܐ ܕܐܠܗܐ، ܒܚܒܪܐ ܕܐܠܗܐ، ܡܪܬ ܠܒܐ ܝܠܗ. ܗܠܠܘܝܐ. ܚܒܪܐ ܒܓܘܓܐ ܝܠܗ ܡܢܝ، ܚܕ ܓܗܐ ܝܘܢ ܓܚܟܐ ܡܢ، oh my God. ܕܝܬ ܒܚܙܝܐ ܐܢܐ ܕܝܘܢ ܒܓܘܓܐ، ܝܢ ܐܢܐ ܒܚܫܐ، ܐܢܐ ܬܚܡܘܢܐ، ܐܢܐ، ܗܠܠܘܝܐ. ܚܒܪܐ ܫܪܝܪܐ ܒܘܫ ܡܢ ܐܚܘܢܐ، ܐܡܪܐ ܝܠܗ ܟܬܒܐ ܩܕܝܫܐ. ܫܪܟܢ ܥܡܘܟܘܢ ܩܕ ܠܝܠܐ ܗܡܫܐ ܐܡܪܐ ܠܝ introduction ܕܝܘܟ، مقدمة ܕܝܘܟ ܠܐ ܐܡܪܚ ܚܕܬܐ، ܝܘܢܢ. Please، ܠܐ ܐܡܪܚ ܚܕܬܐ. ܐܝܓܗ ܟܡܐ ܠܗ ܬܡܐ ܒܠܝܠܐ ܩܡ ܐܡܪܐ ܠܗ ܩܡ ܒܢܬܝ. ܡܘܕܝ ܝܐ ܚܬܝ، ܐܚܢܢ ܥܝܪܩܝ̈ܐ ܚܕܟܐ ܡܘܕܝ ܚܬܘܪ̈ܝܐ ܝܘܚ. ܡܙܡܘܪܐ 139. ܟܬܝܒܐ ܨܦܝܝ. Good. ܩܪܢ ܒܣܘܪܬ ܘܚܕܟܐ ܗܡܝܢܐ ܒܥܪܒܝ ܒܠܟܐ ܦܫܩܚ ܠܗ ܐܘ ܗܡܙܡܚ ܩܕ ܒܘܫ ܗܘܐ ܐܝܐ. ܝܐ ܡܪܝܐ، ܣܘܚܨܝܐ ܝܘܬ ܐܠܝ ܘܟܐ ܝܕܥܬ ܠܝ، ܒܐܡܪܐ ܝܠܗ. ܒܐܡܪܐ ܐܢܬ ܟܐ ܝܕܥܬ ܬܘܬܝ ܘܩܝܡܝ، ܦܘܪܡܝ ܠܘܟ ܚܘܫܒܝ ܡܢ ܪܚܩܐ، ܐܘܪܚܝ ܘܕܡܟܝ ܬܦܬܫ ܠܘܟ، ܟܠ ܐܘܪ̈ܚܬܝ ܟܐ ܝܕܥܬ، ܝܥܢܝ ܫܘܪܙ ܠܘܟ. ܟܕ ܗܫ ܠܝܬ ܚܒܪܐ ܒܠܫܢܝ، ܗܐ ܐܢܬ ܝܐ ܡܪܝܐ ܟܐ ܝܕܥܬ ܠܗ ܟܠܗ. ܡܢ ܒܬܪܐ ܘܩܕܡܐ ܩܡ ܚܕܪܬ ܠܝ، ܘܩܡ ܡܬܒܬ ܠܝ، ܐܘ ܚܘܫ ܐܡܪܚ ܡܘܬܒܠܘܟ ܐܠܝ ܐܝܕܘܟ. ܥܓܒܬܐ ܝܠܗ ܐܗܐ ܝܕܥܬܐ ܩܬܝ، ܥܠܠ ܝܠܗ ܡܢ ܨܠܡܢܬܝ. ܓܪܓܐ ܕ7: ܠܐܝܟܐ ܐܙܠܢ ܡܢ ܪܘܚܘܟ؟ ܘܠܐܝܟܐ ܥܪܩܢ ܡܢ ܦܬܘܟ؟ ܐܢ ܐܣܩܢ ܠܫܡܝܐ ܬܡܐ ܝܘܬ، ܘܫܘܢ ܫܘܝܬܝ ܠܫܝܘܠ، ܗܐ ܐܢܬ ܝܘܬ. ܒܐܡܪܐ ܐܢ ܫܩܠܢ ܟܘܠܦܢܐ ܕܡܘܪܝܫܐ، ܒܐܡܪܐ ܝܠܗ ܘܫܪܢ ܒܚܪܬܐ ܕܝܡܐ، ܐܘܦ ܬܡܐ ܐܝܕܘܟ ܒܬ ܡܗܕܝܐ ܠܝ، ܘܝܡܝܢܘܟ ܒܬ ܕܒܩܐ ܠܝ. ܒܐܡܪܐ ܘܐܢ ܐܡܪܢ ܒܫܪܪܐ ܚܫܟܐ ܒܬ ܟܣܝ ܠܝ، ܒܗܪܐ ܕܥܠܝ ܒܬ ܗܘܐ ܠܝܠܐ. ܐܘܦ ܚܫܟܐ ܠܐ ܝܠܗ ܚܫܟܢܐ ܐܠܘܟ، ܘܠܝܠܐ ܐܝܟ ܐܝܡܡܐ ܟܐ ܒܗܪܢ، ܐܝܟ ܚܫܟܐ ܗܕܟܐ ܒܗܪܐ. ܩܪܢ ܒܓܠܕܘܬܐ ܒܥܪܒܝ ܩܕ ܒܘܫ ܚܕܟܡܐ ܡܢܢ ܒܘܫ ܬܚܪܐ ܐܗܐ ܡܙܡܘܪܐ. يا رب، قد اختبرتني وعرفتني. أنت عرفت جلوسي وقيامي، فهمت فكري من بعيد. مسلكي ومربضي دريت، وكل طرقي عرفت، لأنه ليس كلمة في لساني إلا وأنت يا رب عرفتها كلها. من خلف ومن قدام حصرتني وجعلت علي يدك. عجيبة هذه المعرفة، فوقي ارتفعت لا أستطيعها. هللويا. أين أذهب من روحك؟ ومن وجهك أين أهرب؟ إن صعدت إلى السماوات فأنت هناك، وإن فرشت في الهاوية فها أنت. إن أخذت جناحي الصبح وسكنت في أقاصي البحر فهناك أيضا تهديني يدك وتمسكني يمينك. فقلت: إنما الظلمة تغشاني، فالليل يضيء حولي، والظلمة أيضا لا تظلم لديك، والليل مثل النهار يضيء كالظلمة هكذا النور. ܩܪܐ ܠܝ ܐܗܐ ܡܙܡܘܪܐ ܝܠܗ ܡܙܡܘܪܐ ܪܒܐ ܫܛܪܢܐ، ܪܒܐ ܣܘܕܢܐ ܝܠܗ. ܐܢܐ ܪܒܐ أتعزى، ܝܥܢܝ ܝܗܒܠܝ ܠܒܐ، ܝܗܒܠܝ ܚܝܠܐ. ܝܠܗ 24 ܓܪܓܐ ܕܐܘܢܝܐ ܝܠܗ. ܟܬܒܐ ܕܝܗ ܡܘܫܚܬܐ ܝܠܗ، ܝܥܢܝ ܫܥܪܐ ܝܠܗ. ܝܥܢܝ ܫܥܪܐ ܝܠܗ. ܫܪܐ ܒܚܕ ܡܢܕܝ ܘܚܬܡ ܒܚܕ ܡܢܕܝ. 24 ܓܪܓܐ ܝܢܐ، ܐܫܬܐ ܒܐܫܬܐ ܒܐܫܬܐ ܒܐܫܬܐ، ܐܪܒܥܐ ܦܣܩ̈ܐ ܐܝܬܢ ܓܘ ܕܐܗܐ ܡܙܡܘܪܐ. ܗܘ ܩܕܡܝܐ ܗܡܙܘܡܐ ܝܠܗ، ܐܚܪܢܐ ܟܠܗ ܗܡܙܘܡܐ ܝܠܗ ܒܕܘܒܪܐ، ܒܫܘܡܗܐ ܕܐܠܗܐ. ܒܐܡܪܐ ܐܠܗܐ ܝܠܗ ܟܠ كامل، ܓܡܝܪܐ ܝܠܗ ܓܘ ܝܕܥܬܗ. ܐܠܗܐ ܝܕܥ ܟܠ ܡܢܕܝ. ܡܢ ܓܪܓܐ ܕ8 ܗܠ 12، ܐܫܬܐ ܓܪܓܐ ܕܬܪܝ، ܗܡܙܘܡܐ ܝܠܗ بأنه حضوره كامل ܝܠܗ. ܓܘ ܟܠ ܕܘܟܬܐ ܝܠܗ. ܟܕ ܚܙܝܬ ܠܗ ܓܘ ܟܠ ܕܘܟܬܐ. ܠܐ ܡܨܐ ܕܗܘܐ ܓܘ ܟܠ، ܠܝܬ ܚܕ ܕܘܟܬܐ ܐܢ ܠܐ ܐܠܗܐ ܐܝܬܢ ܬܡܐ. فكامل ܝܠܗ، ܐܘ ܓܡܝܪܐ ܝܠܗ ܓܘ حضوره. ܗܘ ܡܢܕܝ ܕܬܠܬܐ ܝܠܗ ܓܡܝܪܐ ܓܘ ܚܟܝܡܘܬܗ، ܥܩܠܕܪܘܬܗ، ܓܘ wisdom ܕܝܗ. ܠܐ ܒܣ ܗܕܟ، ܐܢ ܓܪܓܐ ܐܚܪܝܐ ܕܐܫܬܐ ܐܚܪܝܐ ܗܡܙܘܡܐ ܝܠܗ ܠܩܕܝܫܘܬܐ ܕܐܠܗܐ. فܗܡܙܘܡܐ ܝܠܗ صفات الله، ܕܝܠܝܬ̈ܐ، ܫܘܡܗ̈ܐ، ܕܘܒܪܐ ܕܐܠܗܐ. فܒܐܡܪܐ ܝܠܗ ܐܠܗܐ، ܐܢܐ ܒܣ ܫܩܠܝ ܬܪܝ ܦܣܩ̈ܐ، ܝܥܢܝ ܐܫܬܐ ܒܐܫܬܐ، 12 ܓܪܓܐ ܩܕܡܝܐ، ܩܕ ܠܐ ܡܪܦܠܢ ܠܗ ܘܠܐ ܒܐܙܚ ܗܘܐ ܗܠ ܩܕܡܬܐ ܦܝܫܚ ܗܘܐ ܠܐܟܐ. ܒܬܪ ܗܕܟ ܐܝܐ ܐܡܪܐ ܒܛܪܕܝ ܗܘܐ ܠܢ. فܓܪܓܐ ܐܢ، ܐܝܐ، ܐܢ ܐܫܬܐ ܩܕܡܝܐ، ܗܡܙܘܡܐ ܝܠܗ بأنه ܐܠܗܐ كامل ܝܠܗ، ܓܡܝܪܐ ܝܠܗ، كامل ܝܠܗ في حضور، في معرفته. ܟܐ ܝܕܥ ܟܠ ܡܢܕܝ. ܙܐ ܕܐܟܝ ܝܠܗ ܫܪܘܝܐ ܓܪܓܐ ܒܐܡܪܐ: ܝܐ ܡܪܝܐ، ܨܘܚܨܝܐ ܝܘܬ ܐܠܝ ܘܟܐ ܝܕܥܬ ܠܝ. قد اختبرتني يا رب، يا رب، قد اختبرتني وعرفتني. ܐܢܬ ܟܐ ܝܕܥܬ ܠܝ ܡܢ ܓܠܕܐ، ܡܢ ܓܠܕܐ ܝܕܥܬ ܠܝ، اختبرتني ܬܡܐ، ܓܘ ܥܒܪܝܐ، ܐܢܐ تنقيب، ܝܕܥܝܬܘܢ ܐܢܐ جيولوجيين، ܥܕܢܐ ܕܐܙܠܝ ܦܠܛܝ ܐܢܐ آثار ܡܢ ܐܪܥܐ، ܦܐ ܐܙܠܝ ܚܦܪܝ، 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 ܒܬܪ ܗܕܟ ܥܒܕܝ ܚܕܟܐ ܗܕܟܐ، ܗܠ ܓܗܐ ܕܡܫܟܚܝ ܗܘ ܡܪܓܢ، ܙܐ ܡܘܕܝ ܝܠܗ ܡܢ تاريخ، ܡܢ حضارة، ܡܢ جواهر، ܡܢ ܡܢܕܝܢ̈ܐ، تنقيب. كلمة exactly ܝܠܗ تنقيب. ܐܝܐ ܚܒܪܐ ܡܥܢܝܘܗ ܗܘ ܢܩܦܐ ܝܠܗ ܝܘܢܢ، ܝܕܥ ܠܗ، ܣܘܚܣܝܐ ܝܠܗ ܝܘܢܢ، ܝܕܥ ܟܠ ܡܢܕܝ ܒܘܬ ܝܘܢܢ، ܝܕܥ ܟܠ ܡܢܕܝ ܒܘܬ ܕܝܗ. ܦܐ ܝܕܥ ܒܘܬ ܕܥܒܪ، قائم، ܕܥܬܝܕ، past, present, future. ܠܝܬ ܚܕ ܡܢܕܝ ܐܢ ܐܠܗܐ ܠܐ ܝܕܥ ܒܘܬ ܕܝܘܟ. ܠܐ ܡܨܬ ܐܡܪܬ ܩܐ ܐܠܗܐ ܒܝܢ، ܐܘ، ܥܓܒ ܠܗ ܐܠܗܐ. ܐܘܝ، ܐܢܐ ܥܓܒ ܠܝ ܝܘܢܢ ܗܕܟܐ ܗܘܐ ܠܗ ܒܝܗ. ܠܐ، ܠܝܬܢ ܗܕܟܐ. ܣܒܒ ܥܕܢܐ ܕܐܢܐ ܒܚܙܝܐ ܝܘܢ ܠܕܐܘܐ موبايل، ܐܢܐ ܒܚܙܝܐ ܝܘܢ ܡܢ ܫܪܝܬܐ ܘܒܚܙܝܐ ܝܘܢ ܚܘܬܡܐ ܕܝܗ ܓܘ ܚܕ ܥܕܢܐ. ܓܘ ܚܕ ܥܕܢܐ. ܒܠܟܐ ܐܢܐ ܐܝܟ ܒܪܢܫܐ، ܥܕܢܐ ܓܫܩܢ بأنه ܒܐܬܝܐ ܝܢܐ ܐܝܟ ܚܕ ܡܙܠܬܐ ܕܚܕ ܐܝܐ، ܒܚܙܝܐ ܝܘܢ ܫܪܝܬܐ ܕܝܗ، ܐܝܢܐ ܠܐ ܝܘܢ ܒܚܙܝܐ ܚܘܬܡܐ ܕܝܗ. ܐܝܢܐ ܐܢ ܐܣܩܢ ܚܕܟܐ ܠܥܠ، ܚܕܟܐ ܠܥܠ ܚܙ ܐܙܠܢ، ܒܬ ܚܙܢ ܒܠܟܐ ܓܘ ܦܪܩܬܐ ܕܗܝ ܡܙܠܬܐ. ܐܝܢܐ ܐܠܗܐ ܟܐ ܚܙܐ ܚܝܘܬܝ ܘܚܝܘܬܘܟ ܘܚܝܘܬܟܝ، ܟܐ ܚܙܐ ܠܗ ܟܠܗ ܚܕ package، ܫܪܝܬܐ ܘܚܘܬܡܐ. ܒܐܡܪܐ ܝܠܗ ܓܘ ܡܙܡܘܪ، ܓܘ ܪܒܐ ܕܘܟܢ̈ܐ، ܐܝܢܐ ܓܘ ܓܠܝܢܐ ܗܡܙܘܡܐ ܝܠܗ، 22، ܓܪܓܐ ܕ13، ܐܢܐ ܝܘܢ ܐܠܦ ܝܘܕ، ܫܪܝܬܐ ܚܘܬܡܐ. ܐܢܐ ܝܘܢ ܐܠܦ ܝܘܕ، ܝܥܢܝ ܐܝ ܐܝܬܘܬܐ ܕܫܪܝܐ ܘܦܪܩܬܗ ܝܠܗ ܗܘ ܝܕܥ ܠܗ. ܟܠ ܡܢܕܝ، ܟܠ ܬܚܡܢܬܐ، ܟܠ ܗܡܙܡܬܐ، ܟܠ ܦܘܠܚܢܐ، ܟܠ project، ܟܠ ܬܪܡܝܬܐ ܕܫܪܚ ܒܝܗ، ܗܘ ܝܕܥ ܫܪܝܬܐ ܘܝܕܥ ܚܘܬܡܐ ܕܝܗ. ܝܠܗ كامل. ܗܘ ܝܕܥ ܫܪܝܬܐ ܘܚܘܬܡܐ. ܒܬܪ ܗܕܟ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ الأول والأخير، ܗܘ ܩܕܡܝܐ ܘܐܚܪܝܐ. ܗܠܠܘܝܐ. ܡܥܢܝܘܗ، ܥܕܢܐ ܕܐܢܐ ܐܡܪܢ ܚܕ ܥܕܢܐ بأنه ܗܘ ܝܕܥ ܫܘܪܝܐ ܘܚܘܬܡܐ، ܫܘܪܝܐ ܕܟܠ ܡܢܕܝ ܒܝܗ ܗܘܐ ܠܗ. ܒܝܗ، ܡܢܗ، ܒܝܗ، ܩܬܗ ܝܠܗ. ܒܐܡܪܐ ܝܠܗ ܟܬܒܐ ܩܕܝܫܐ، ܠܐ ܝܠܗ ܗܕܟܐ ܩܫܐ؟ فمنه وله وبه وله كل الأشياء. فܡܥܢܝܘܗ ܐܚܢܢ، ܗܘ ܝܠܗ مصدر، ܗܘ ܝܠܗ ܫܪܫܐ، ܗܘ ܝܠܗ source، ܡܢܗ ܟܠ ܡܢܕܝ ܟܕ ܐܬܐ، ܘܒܝܗ ܟܕ ܗܘܐ ܟܠ ܡܢܕܝ ܕܝܠܗ ܒܪܚܫܐ. ܠܐ ܒܣ ܗܕܟ، ܝܠܗ ܗܘ غاية ܕܝܗ، ܗܘ ܝܠܗ ܢܝܫܐ ܕܝܗ، ܗܘ ܝܠܗ purpose ܕܟܠ ܡܢܕܝ. ܚܝܘܬܝ ܝܠܗ ܡܢܗ ܐܬܝܬܐ، ܘܒܝܗ ܒܪܚܫܐ، ܩܐ ܢܝܫܐ، ܩܐ ܚܩܪܐ ܕܫܡܘܟ ܒܪܚܫܐ. ܟܠ ܡܢܕܝ ܕܝܠܗ ܚܝܘܬܘܟ ܝܠܗ ܩܬܗ. ܡܢܗ ܝܠܗ ܩܬܘܟ، ܘܒܝܗ ܕܐܬ ܒܚܝܐ ܘܒܫܩܠܐ ܢܦܣ ܩܐ ܚܩܪܐ ܕܫܡܘܟ. ܠܐ ܒܣ ܗܕܟ، ܬܡܐ ܠܐ ܒܣ ܝܕܥ ܕܥܒܪ ܘقائم ܘܕܥܬܝܕ، past ܘpresent، future، إنما ܚܙܝܡܘܢ ܐܝܬܢ أفعال ܪܒܐ ܣܘܕܢ̈ܐ ܝܢܐ. ܗܕܟܐ ܐܢܫܐ ܓܫܩ ܒܐܬܘܬ̈ܐ ܥܕܢܐ ܕܩܪܐ ܚܕ ܦܣܘܩܐ، ܚܙܝܬܘܢ أفعال. أفعال ܝܥܢܝ ܡܘ؟ ܝܥܢܝ فعل، فاعل، مفعول به. ذهب يونان إلى المدرسة. فعل ܝܥܢܝ ܗܘ ܡܢܕܝ ܩܡ ܠܗ ܒܝܗ. ܐܝܟܐ؟ ܡܘ ܥܒܕ ܠܗ؟ ܚܫ ܠܗ المدرسة. ܚܫ ܠܗ، فاعل ܡܢܝ ܝܠܗ؟ ܝܘܢܢ. المفعول به، ܗܘ فاعل ܕܡܛܠ ܠܗ مفعول به ܐܠܗ، ܝܠܗ مدرسة. ܦܬܡܐ ܥܕܢܐ ܕܩܪܚ ܠܗ ܟܬܒܐ ܩܕܝܫܐ، ܚܙܚ ܐܢܐ أفعال، ܐܢܐ أفعال ܕܝܠܗ ܐܠܗܐ ܟܐ ܝܕܥ ܟܠ ܡܢܕܝ. ܒܐܡܪܐ ܝܠܗ، ܐܢܬ ܟܐ ܝܕܥܬ ܬܘܒܬܝ ܘܩܝܡܝ، ܦܪܡܘܠܘܟ ܚܘܫܒܝ ܡܢ ܪܚܩܐ. ܐܘܪܚܝ ܘܕܡܟܝ ܬܦܬܫ ܠܘܟ، ܟܠ ܐܘܪ̈ܚܬܝ ܟܐ ܝܕܥܬ. ܒܐܡܪܐ ܐܘ ܫܘܪܙ ܠܘܟ، ܟܕ ܗܫ ܠܝܬ ܚܒܪܐ ܒܠܫܢܝ، ܗܐ ܐܢܬ ܝܐ ܡܪܝܐ ܟܐ ܝܕܥܬ ܠܗ. ܝܥܢܝ ܡܘ ܡܥܢܝܘܗ؟ ܒܐܡܪܐ أنت عرفت جلوسي، ܬܘܒܬܝ، ܝܥܢܝ سكون ܕܝܝ، ܫܠܝܘܬܐ ܕܝܝ. ܥܕܢܐ ܕܐܢܐ ܩܝܡܢ، ܝܠܗ movement، ܗܘ movement، ܗܘ سلوك ܕܝܝ، ܓܘܫܬܝ ܘܚܫܬܝ. ܝܥܢܝ ܡܥܢܝܘܗ ܐܢܐ ܥܕܢܐ ܕܗܘܢ ܫܠܝܐ، ܘܥܕܢܐ ܕܐܢܐ ܗܘܢ ܒܚܫܐ، ܒܓܘܓܐ، ܒܦܠܚܐ، ܗܘ ܟܐ ܝܕܥ ܠܗ. ܠܐ ܒܣ ܗܕܟ، ܒܐܡܪܐ ܚܘܫܒܢ، ܬܚܡܢܝܬܢ، ܚܘܫܒܢ، ܡܢ ܪܚܩܐ، ܡܢ ܪܚܩܐ ܟܐ ܝܕܥ ܠܗ. ܝܥܢܝ ܐܚܢܢ، ܗܫ ܐܚܢܢ ܒܥܝܚ ܬܚܡܢܚ، ܗܘ ܝܕܥ ܐܢܐ ܡܘ، ܢܝܬܝ ܝܕܥ ܡܘܕܝ ܝܠܗ، دوافع ܕܝܝ. ܚܕ ܚܕ ܓܗܐ ܐܡܪܚ، ܐܘ، ܡܣܟܢܐ، ܠܐ ܝܗܘܐ ܩܨܕܗ ܗܕܟܐ. ܗܘ ܝܕܥ ܩܨܕ ܝܗܘܐ ܝܢ ܠܐ ܝܗܘܐ ܩܨܕ. ܝܕܥ ܐܝܐ ܬܚܡܢܬܐ ܡܐܝܟܐ ܝܠܗ ܒܐܬܝܐ؟ ܡܘܕܝ ܝܠܗ motivation ܕܝܗ؟ ܡܐܝܟܐ ܝܠܗ ܒܐܬܝܐ؟ ܡܢ ܚܕ ܡܢܕܝ ܨܦܝܝ ܝܢ ܡܢ ܚܕ ܡܢܕܝ ܛܒܐ ܝܢ ܚܕ ܡܢܕܝ ܠܐ ܨܦܝܝ؟ ܡܘܕܝ ܝܠܗ ܢܝܫܘܟ ܡܢ ܕܗܝ ܬܚܡܢܬܐ؟ ܐܘܢ ܡܢ ܪܚܩܐ ܝܕܥ ܠܗ. ܐܝܐ ܫܢܬܐ 2025، ܓܪܓ ܗܡܢܚ بأنه ܐܘܢ ܒܝܕܥܝܢ ܝܠܗ، ܐܘܢ ܒܚܙܝܢ ܝܠܗ، ܐܘܢ ܝܕܥ ܠܝ، ܝܕܥ ܠܝ، ܝܕܥ ܠܝ ܝܘܢܢ، ܝܕܥ ܠܝ ܪܒܐ ܨܦܝܝ. ܝܕܥ past, present, future. ܐܡܪܐ ܐܢܬ ܝܕܥܬ ܬܘܬܝ ܘܩܝܡܝ. ܦܘܪܡܝ ܠܘܟ ܚܘܫܒ̈ܝ ܡܢ ܪܚܩܐ. ܐܘܪܚܝ ܘܬܡܟܝ. ܒܥܪܒܝ ܒܐܬܝܐ ܝܠܗ ܚܕ ܡܢܕܝ، ܐܝܢܐ ܓܘ ܥܒܪܝ ܚܕ ܡܢܕܝ ܐܚܪܢܐ ܝܠܗ. ܝܥܢܝ same ܡܢܕܝ ܝܠܗ، ܐܝܢܐ ܠܐ ܝܠܗ ܒܐܬܝܐ ܡܐܟ ܕܝܠܗ. ܐܡܪܐ سفري. ܝܥܢܝ ܓܘ سفر ܕܝܝ ܟܐ ܝܕܥܬ ܐܢܬ ܐܢܐ ܐܝܟܢ ܒܪܚܫܐ. ܪܒܐ ܥܕܢܬ̈ܐ ܥܕܢܐ ܣܦܪܢ، ܝܕܥܝܬܘܢ ܐܢܐ ܓܘ ܫܢܬܐ ܬܪܝ ܓܗ̈ܐ ܘܬܠܬܐ ܓܗ̈ܐ ܐܙܠܢ overseas. ܟܐ ܗܘܝܐ ܡܙܕܝܢܬܐ طيارة. ܝܥܢܝ ܠܐ ܝܘܢ طرزان، ܐܢܐ ܠܐ ܝܘܢ، ܐܝܐ، ܟܐ ܙܕܥܢ طيارة. خاصة ܥܕܢܐ ܕܗܘܝܐ ܥܒܕܐ مطبات، ܐܡܪܢ ܫܟܝܪܐ ܫܡܘܟ ܝܐ ܡܪܝܐ، ܕܝܢ ܐܢܐ believer، ܐܢܐ ܡܗܘܡܢܐ، ܝܥܢܝ ܐܘܦܢ ܒܚܫ ܠܗ، ܐܢܐ ܝܕܥܢ ܐܝܟܢ ܒܪܚܫܐ. ܗܠܠܘܝܐ. ܦܐܡܪܐ ܝܠܗ ܝܕܥܬ سفري. ܝܥܢܝ سفر ܕܝܝ، ܐܢܐ ܐܝܟܢ ܒܪܚܫܐ، ܐܝܟܢ ܒܐܬܝܐ. ܠܐ ܒܣ ܗܕܟ، ܐܡܪܐ ܝܠܗ ܝܕܥܬ address ܕܝܝ. ܗܠܠܘܝܐ. ܐܝ ܬܡܐ ܡܪܒܕܝ، ܡܪܒܕܝ ܝܕܥܬ ܡܘܕܝ ܝܠܗ؟ ܥܕܢܐ ܕܐܬܬ ܡܝܬܐ ܗܘ ܐܝܐ ܘܡܪܒܕ ܕܝܗ، ܗܘ ܕܘܟܬܐ ܕܐܣܪܗ ܒܝܗ. ܝܥܢܝ سكن ܕܝܗ. ܝܕܥܬ address ܕܝܝ ܐܝܟܐ ܝܠܗ، ܐܢܐ ܓܘ ܣܟܘܟܝܢ، ܓܘ ܦܠܢ ܕܘܟܬܐ، ܓܘ ܦܠܢ ܓܕܐ، ܓܘ ܦܠܢ ܕܐ، ܓܘ ܦܠܢ ܥܕܢܐ، ܓܘ ܦܠܢ ܐܝܐ. ܗܠܠܘܝܐ. ܐܝܐ ܡܙܕܝܢܬܐ ܝܠܗ. ܡܙܕܝܢܬܐ ܝܠܗ بأنه ܐܢܐ ܚܛܝܐ، ܐܢܐ ܠܐ ܝܘܢ ܒܪܚܫܐ ܒܙܕܘܥܬܐ ܕܐܠܗܐ. ܟܐ ܝܕܥܬ ܟܠ ܡܢܕܝ ܒܕܝܝ. ܡܙܕܝܢܬܐ ܝܠܗ، ܪܬܪܬܐ ܝܠܗ. ܪܬܪܬܐ ܝܠܗ ܥܕܢܐ ܕܢܦܠܚ ܒܐܝܕܬ̈ܐ ܕܐܠܗܐ. ܐܝܢܐ ܝܐ ܗܠܠܘܝܐ. ܚܕ ܡܗܘܡܢܐ ܥܕܢܐ ܕܗܘܐ ܒܪܚܫܐ ܒܙܕܘܥܬܐ ܕܐܠܗܐ. ܗܠܠܘܝܐ. ܐܘܦܢ ܗܘܢ ܡܪܝܥܐ ܐܢܐ، ܝܕܥܢ ܐܢܬ ܝܕܥܬ ܐܢܐ ܡܪܝܥܐ. ܝܕܥܢ ܐܢܬ ܒܝܬܘܟ ܝܢ ܐܢܐ. ܝܕܥܢ ܐܢܐ ܠܝܬ ܝܘܠܕ ܠܝ ܙܘܙ̈ܐ، ܐܢܐ ܝܕܥܢ ܐܢܬ ܡܢܝ ܠܝܬ ܫܒܝܩܝ ܘܠܝܬ ܫܝ ܘܠܝ ܫܘܩܬܝ. ܝܕܥܢ، ܝܕܥܢ ܚܕ ܚܝܝ. ܒܣ ܝܥܢܝ، ܠܐ ܐܡܪܬܘܢ ܚܕ ܚܕ. ܦܪܩܘܢ ܒܝܘܟܘܢ ܚܕ ܚܕ ܠܐ ܐܡܪܬܘܢ. ܠܐ ܝܠܗ ܚܕ ܚܝܝ ܐܡܪܐ ܩܬܝ. ܝܘܢ ܗܕܟܐ ܒܟܝܐ ܗܕܟܐ ܚܕ ܚܝܝ. ܦܐ ܐܝ ܐܙܠܢ، ܕܥܪܢ. ܗܐ، ܩܡ ܡܢܚܣ ܠܘܟ ܠܐ ܝܠܗ؟ ܝܘܢ ܒܛܠܒܐ، ܝܘܢ ܣܢܝܩܐ، ܡܘܪ ܚܕ، ܣܢܝܩܐ ܚܕ 500 ܕܘܠܪ̈ܐ. ܝܗܒܠ ܠܝ 550. 500 ܘ600، ܝܥܢܝ 100 ܕܘܠܪ̈ܐ ܙܘܕܐ ܩܕ ܡܢܚܦ ܠܝ. ܩܕ ܡܢܚܦ ܠܝ، ܩܕ ܡܕܥ ܠܝ بأنه ܐܢܐ ܡܢܘܟ، ܐܢܐ ܝܕܥܢܘܟ. ܐܢܬ ܒܪܘܢܝ ܝܘܬ، ܐܢܬ ܕܝܝ ܝܘܬ. دعوتك باسمي، أنت لي. ܡܬ ܥܒܕܐ ܫܟܝܘܬܐ؟ ܩܡ ܡܢܚܣ ܠܘܟ؟ ܟܐ ܡܢܚܣ ܠܘܟܘܢ؟ ܐܢܐ ܟܐ ܡܢܚܣ ܠܝ ܪܒܐ. ܟܐ ܡܢܚܦ ܠܝ. ܡܢܚܦ ܠܝ ܡܢ ܚܘܒܗ. ܟܐ ܡܚܒܪܝ ܐܚܘܢܘ̈ܬܝ، ܚܬܘ̈ܬܝ، ܒܢܬ̈ܝ ܐܡܪܝ، ܒܒܐ، ܚܕ ܕܡܥܐ ܕܥܝܢܬ̈ܐ ܡܨܠܝ. ܐܝܬܠܝ امتحان، ܝܥܢܝ، ܡܨܠܝ ܚܕ ܕܡܥܐ ܕܥܝܢܬ̈ܐ ܩܕ، ܝܥܢܝ، ܥܒܕܢ pass ܐܘܐ امتحان. ܡܚܒܪܝ ܫܒܐ ܐܘ ܚܬܘ̈ܬܝ، ܐܣ ܚܕܟܡܐ ܡܨܠܝ ܕܡܥܐ ܕܥܝܢܬ̈ܐ ܘܚܕܟܡܐ، ܩܕ ܐܝܬܠܢ ܗܕܟܐ ܩܨܬ. ܗܠܠܘܝܐ. ܐܚܬܘܟܘܢ ܒܢܘܢ̈ܐ ܕܐܠܗܐ ܝܬܘܢ. ܐܚܬܘܟܘܢ ܪ̈ܓܘܬܐ ܕܐܠܗܐ. ܐܠܗܐ ܓܒܝܘܟܘܢ ܝܠܗ ܩܐ ܕܐܗܐ ܢܝܫܐ. ܐܠܗܐ ܒܒܘܟܘܢ ܝܠܗ، ܐܠܗܐ ܡܪܘܟܘܢ ܝܠܗ، ܐܠܗܐ ܚܒܪܘܟܘܢ ܝܠܗ. ܐܝܐ ܓܪܓ ܝܕܥ ܓܘ ܕܐܝܐ ܫܢܬܐ 2025 بأنه ܐܢܐ ܠܐ ܝܘܢ ܒܚܫܐ ܒܢܘܫܝ. ܐܢܐ ܠܐ ܝܘܢ ܒܢܘܫܝ ܚܫܐ. ܠܝܬ ܒܢܘܫܘܟ ܚܫܐ. ܡܘܪ ܚܕ ܐܢܐ ܩܐ ܕܗܘ ܐܚܪܢܐ، ܐܢܐ ܠܐ ܝܘܢ ܥܒܝܕܐ ܐܝܐ، ܓܗܐ ܩܠܐ ܕܡܝܬܐ ܒܥܒܕܢ ܓܘ ܥܘܡܪܐ ܕܝܘܟ. ܟܠ ܚܕ ܐܡܪ ܩܐ ܕܗܘ ܕܝܠܗ ܕܦܢܗ، ܐܢܬ ܠܐ ܝܘܬ ܒܢܘܫܘܟ. ܐܠܗܐ ܡܢܘܟ ܝܠܗ. ܡܘܪ ܐܠܗܐ ܡܢܘܟ ܝܠܗ. ܡܘܪ ܐܠܗܐ ܡܢܘܟ ܝܠܗ. ܐܢܬ ܠܐ ܝܘܬ ܒܢܘܫܘܟ. ܐܢܬ ܠܐ ܝܘܬ ܒܢܘܫܟ ܚܬܝ. ܐܠܗܐ ܥܡܟ ܝܠܗ. ܐܠܗܐ ܝܕܥ ܠܟ. ܝܕܥ ܕܥܒܪ، ܕܩܐܡ، ܕܥܬܝܕ. ܝܕܥ ܬܘܬܟ ܘܩܝܡܬܟ. ܝܕܥ ܬܚܡܢܝܬܟ ܘܚܘܫܒܘܟ ܡܢ ܪܚܩܐ. ܝܕܥ سفر ܕܝܘܟ، ܝܕܥ address ܕܝܘܟ. ܠܐ ܒܣ ܗܕܟ، كل طرقك يعرفها. بالأخير ܐܡܪܐ ܝܠܗ، ܗܠܠܘܝܐ، ܟܠܗ ܐܘܪ̈ܚܬܝ ܟܐ ܝܕܥ ܠܗܝ. ܒܬܪ ܗܕܟ ܡܘܕܝ ܝܠܗ ܒܐܡܪܐ؟ ܐܢܐ ܩܡ ܫܩܠܢ ܟܠܗ ܚܠܡܬ، ܠܐ ܝܠܗ؟ ܠܐ ܝܠܗ 10 دقيقة، ܫܟܝܪܐ ܠܗ، ܝܠܐ. ܐܙܚ ܫܬܚ ܡܝܐ. ܒܐܡܪܐ عجيبة، ܒܐܡܪܐ ܡܥܓܒܢܬܐ ܝܠܗ. ܥܓܒܢܬܐ ܝܠܗ ܐܗܐ ܝܕܥܬܐ. ܐܠܝ ܝܠܗ ܒܐܡܪܐ ܡܢ ܨܠܡܢܝܬܝ. بعربي ܡܘܕܝ ܝܠܗ ܒܐܡܪܐ؟ ܓܪܓܐ ܕ7. أين أذهب من روحك ومن وجهك أين؟ إن صعدت إلى السماوات، لا، لا، sorry. 6. عجيبة هذه المعرفة فوقي ارتفعت، لا أستطيعها. ܡܘ لا أستطيع، ܝܥܢܝ ܡܘ ܡܥܢܝܐ لا أستطيعها؟ ܕܘܝܕ. ܡܘ ܡܥܢܝܐ لا أستطيعها؟ ܝܥܢܝ ܐܢܐ ܠܐ ܡܨܢ ܦܪܡܝܢܗ. ܠܐ ܡܨܢ ܝܕܥܢܗ. ܠܐ ܡܨܢ ܡܛܢܗ. ܠܐ ܡܨܢ ܚܫܒܢܗ. لأنه ܐܢܐ limited ܝܘܢ، ܐܢܐ محدود ܝܘܢ. ܐܘܢ unlimited ܝܠܗ، ܐܘܢ غير محدود ܝܠܗ. ܠܐ ܡܨܢ ܐܢܐ ܟܠ ܡܢܕܝ ܦܪܡܝܢܗ. ܘܐܚܢܢ ܪܒܐ ܥܕܢܬ̈ܐ ܒܥܝܚ ܩܫܐ ܐܢܐ ܗܕܟܐ ܝܘܢ ܥܒܪܐ، ܠܐ ܝܘܢ ܦܪܡܘܝܐ ܡܘܕܝ ܝܠܗ ܩܨܬ ܕܐܠܗܐ ܡܢܝ. ܒܣ طبعا ܠܐ ܝܕܥܬ. لأنه ܐܢܐ limited ܝܘܢ. ܠܐ ܫܩܠ ܡܢ ܥܕܢܘܟܘܢ، ܐܙܠܢ ܚܕܟܡܐ ܒܟܠܕܘܬܐ. 7. ܒܐܡܪܐ ܝܠܗ، ܓܘ ܐܫܥܝܐ 43 بعربي ܕܩܪܢܗ، ܒܐܡܪܐ: لا تخف لأني فديتك، دعوتك باسمك، أنت لي، إذا اجتزت في المياه فأنا معك، وفي الأنهار فلا تغمرك، إذا مشيت في النار فلا تلذعك، واللهيب لا يحرقك، لا تخف لأني معك. هللويا. ܐܡܪܘ ܐܡܝܢ. ܒܣ ܗܕܟ، ܓܘ ܐܫܥܝܐ 63 ܒܐܡܪܐ: في كل ضيقهم تضايق. هللويا. ܐܝ غير ܣܘܕܢܬܐ ܝܠܗ. ܐܝܐ ܐܢܐ ܪܒܐ ܥܕܢܬ̈ܐ ܟܐܢ ܬܘܢ، ܝܥܢܝ، ܟܠ ܥܝܩܘܝܬܝ، ܟܠ ܐܘܠܨܢܝ، ܐܘܢ ܡܢܝ ܝܠܗ، ܐܘܢ ܒܪܫܐ ܝܠܗ. ܠܐ، ܐܘ ܒܐܡܪܐ ܝܠܗ ܓܘ ܐܫܥܝܐ، ܒܐܡܪܐ ܝܠܗ ܓܘ عبرانيين إصحاح الثاني، ܒܐܡܪܐ ܝܠܗ ܓܘ إصحاح الثاني، ܓܪܓܐ ܕ14 ܘܗܠ 15، 16، ܒܚܫܒܢ، ܐܘܦ 17. ܦܒܐܡܪܐ قد اشترك، ܐܘܢ ܫܘܪܟ ܠܗ ܡܢ ܐܚܘܢܘ̈ܬܗ ܒܕܡܐ ܘܒܣܪܐ، ܩܕ ܡܘܕܝ؟ ܩܕ ܝܕܥ، قد يستطيع أن يعين، ܘܝܠܗ مجرب، قد يستطيع أن يعين المجربين ܐܝܟ ܕܝܢ. في عبرانيين إصحاح الرابع، 19، ܒܐܡܪܐ ܝܠܗ، ܐܘܢ ܒܐܡܪܐ، ܠܝܬܠܢ ܚܕ رئيس كهنة مثل هذا. ܠܐ ܝܠܗ، ܠܐ، ܠܝܬܠܢ، ܠܐ ܝܠܗ ܒܣ رئيس كهنة، إنما ܒܐܡܪܐ ܝܠܗ ܐܘܢ ܗܘܐ ܠܗ، حتى ܐܘܢ ܡܘܕܝ، حتى يستطيع أن يرثي ضعفاتنا. ܝܥܢܝ ܠܐ ܒܣ ܐܘܢ ܓܘܪܒ ܠܗ ܩܕ ܝܕܥ ܓܘܪܒܐ ܕܝܢ، إنما ܩܕ ܝܕܥ ܗܝ ܙܒܘܢܘܬܐ ܕܝܢ ܡܨܐ يرثي. ܦܪܫܐ ܕܟܗܢܐ ܡܘܕܝ ܝܠܗ ܫܘܠܗ؟ ܐܙܠ ܟܠܐ ܟܣ ܐܠܗܐ، ܦܪܦܠ، ܬܐܡܪ ܩܫܐ ܕܘܓܠܣ، ܬܡܐ ܠܝܬܢ ܩܫܐ، ܬܐܡܪ ܕܘܓܠܣ، ܐܘܐ ܒܪܘܢܝ، ܐܘܐ ܒܪܘܢܝ ܕܘܓܠܣ، ܣܢܝܩܐ ܝܠܗ ܥܠܘܟ، ܣܢܝܩܐ ܝܠܗ ܗܕܟܐ، ܠܐ ܝܠܗ ܒܝܕܥܝܐ ܨܠܐ ܨܠܘܬܐ، ܒܛܠܒܐ ܝܠܗ ܡܢ ܓܢܗ، ܐܝܢܐ ܐܢܐ ܝܕܥܢ ܡܘܕܝ ܝܠܗ ܣܢܝܩܐ، ܙܒܘܢܘܬܗ ܡܘܕܝ ܝܕܥܢ، ܙܒܘܢܘܬܗ ܓܘܪܒܐ ܕܝܠܗ ܥܒܪܐ ܓܘܗ، ܡܘܕܝ ܝܠܗ ܦܓܪܗ ܕܐܟܝ ܝܠܗ ܚܡܘܠܗ، ܐܝܢܐ ܡܐ ܝܕܥܢ ܒܒܗ ܘܝܡܗ ܘܐܚܘܢܗ ܘܚܬܗ ܟܠ ماضي ܕܝܗ. ܐܢܐ ܝܕܥܢ، ܐܢܐ رئيس كهنة، ܐܢܐ ܡܬܘܠܢ ܩܡܘܟ ܒܫܡܐ ܕܕܘܓܠܣ، هللويا. ܐܘ ܝܠܗ رئيس كهنة ܕܝܢ. ܐܙܠܚ ܓܠܕܐ لأنه ܠܐ ܒܥܝܢ ܡܪܩܠܢܘܟܘܢ. ܥܓܒܢܬܐ ܝܠܗ ܡܓܕ. ܒܐܡܪܐ ܝܐ ܥܘܡܩܐ ܕܥܘܬܪܐ ܕܚܟܡܬܐ ܘܝܕܥܬܐ ܕܐܠܗܐ. ܐܝܢܐ ܓܘ ܚܘܬܡܐ ܕܐܘܐ ܓܪܓܐ ܕܐܘܢܝܐ ܡܢ ܪ̈ܗܘܡܝܐ ܩܦܠܐܘܢ 11 ܓܪܓܐ 33 ܗܠ 36، ܩܪܢ ܗܠ 36، 36. ܒܐܡܪܐ ܒܝܗ ܕܟܠ ܡܢܕܝ ܡܢܗ ܝܠܗ، ܘܒܝܗ ܝܠܗ، ܘܐܠܗ ܝܠܗ، ܐܠܗ ܫܘܒܚܐ ܠܥܠܡ ܥܠܡܝܢ، ܐܡܝܢ. ܝܥܢܝ به، ܒܐܡܪܐ ܝܠܗ بعربي، لأنه منه وبه وله كل الأشياء، له المجد وإلى الأبد، آمين. ܠܐ ܝܠܗ ܒܣ ܐܘܢ ܓܡܝܪܐ ܓܘ ܝܕܥܬܐ، إنما ܓܡܝܪܐ ܝܠܗ، ܟܡܝܠܐ ܝܠܗ ܓܘ ܚܙܘܪܐ ܕܝܗ. ܥܕܢܐ ܕܝܠܗ ܒܐܡܪܐ ܠܐܝܟܐ ܐܙܠܢ ܡܢ ܪܘܚܘܟ، ܘܠܐܝܟܐ ܥܪܩܢ ܡܢ ܦܬܘܟ. ܚܙܝ ܐܢܐ ܗܕܟܐ ܓܫܩܢ، ܪܒܐ ܕܩܩܢ ܓܘ ܥܕܢܐ ܕܩܪܢ. ܚܙܝ ܡܢ ܫܥܪܐ ܝܠܗ، ܐܘ ܫܥܪܐ ܝܠܗ. ܒܐܡܪܐ ܦܚܠܬܐ. بعربي ܡܘܕܝ ܝܠܗ ܒܐܡܪܐ؟ من أين أذهب من روحك؟ ومن وجهك أين أهرب؟ ܚܙܝ ܫܘܪܐ ܠܗ أين أذهب وأين أهرب؟ ܒܐܡܪܐ ܝܠܗ ܒܣܘܪܝܬ، ܠܐܝܟܐ ܐܙܠܢ ܘܐܝܟܐ ܥܪܩܢ. ܝܥܢܝ ܫܪܘܝܐ ܝܠܗ ܐܙܠܢ، ܐܝܟܐ ܐܙܠܢ؟ ܡܢ ܪܘܚܘܟ. ܘܥܪܩܢ ܡܢ ܦܬܘܟ. فܡܦܠܘܚܐ ܝܠܗ لغة البشرية ܩܕ وصف ܐܠܗܐ، ܝܥܢܝ ܕܝܠܝܬܐ ܕܐܠܗܐ ܡܢܢ ܟܒܪܢܫܐ ܡܘܕܝ ܝܠܗ. ܒܐܡܪܐ ܝܠܗ ܐܚܢܢ ܬܡܪܚ، ܐܢܫܐ ܐܬܝ ܪܘܚܟ ܒܪܐ ܒܪܝ ܝܠܗ، ܡܢܝ ܝܠܗ. ܐܢܫܐ ܐܝܟܐ ܥܪܩܢ ܡܢ ܦܬܘܟ ܐܢܐ؟ ܠܐ ܗܡܙܡܚ ܗܕܟܐ. ܐܢܫܐ ܩܫܐ ܕܘܟܠܣ ܐܢܐ ܐܝܡܢ، ܐܝܟܐ ܐܙܠܢ ܦܪܩܢ ܡܢ ܦܬܘܟ؟ ܐܝܟܐ ܕܐܙܠܢ ܚܙܢ ܦܬܘܟ ܩܡܝ ܩܡܝ. ܟܡܐ ܝܠܗ ܡܪܐ ܦܪܬܐ ܠܣܬܝܪܢ ܒܝܘܟ. ܐܡܐ ܙܐ ܟܡܐ ܝܠܗ ܣܘܕܢܐ ܐܘܐ ܡܪܐ ܕܐܗܐ ܡܙܡܘܪ. ܙܐ ܝܕܥܬܐ ܕܝܗ ܒܘܬ ܐܠܗܗ. ܐܬܝ ܝܕܥܬ ܐܠܗܟ؟ ܝܕܥܬ ܐܠܗܘܟ؟ ܝܕܥܢ ܐܢܐ ܐܠܗܝ ܐܝܟ ܚܕܐ ܝܕܥܬܐ، ܕܥܘܡܩܐ ܕܝܕܥܬܐ؟ ܐܝܟܐ ܥܪܩܢ، ܐܝܟܐ ܐܙܠܢ؟ ܡܢ ܪܘܚܘܟ، ܡܢ ܦܬܘܟ. ܗܠܠܘܝܐ. ܠܐ ܒܣ ܗܕܟ ܒܐܡܪܐ ܝܠܗ، ܐܢ ܐܣܩܢ ܠܫܡܝܐ ܬܡܐ ܝܘܬ، ܘܫܘܢ ܫܘܝܬܝ ܫܝܘܠ، ܗܐ ܐܢܬ ܝܘܬ. ܐܢ ܫܩܠܢ ܓܘܠܦܢ̈ܐ ܕܡܘܪܝܫܐ ܘܫܪܢ ܒܚܪܬܐ ܕܝܡܐ، ܐܘܦ ܬܡܐ ܐܝܕܘܟ ܒܬ ܡܗܕܝܐ ܠܝ ܘܝܡܝܢܘܟ ܒܬ ܕܒܩܐ ܠܝ. ܬܡܢ ܦܫܩܚ ܠܗ ܐܢܝ ܚܒܪ̈ܢܐ. ܪܒܐ ܣܘܕܢܐ ܝܠܗ. ܬܡܢ ܚܕ ܚܕ ܫܩܠܚ ܡܢܝܗܝ. ܗܘ ܡܢܕܝ ܩܕܡܝܐ، ܒܐܡܪܐ ܝܠܗ ܐܢ ܐܣܩܢ ܠܫܡܝܐ ܬܡܐ ܝܘܬ. ܡܥܢܝܘܗ ܠܝܬ ܚܕܐ ܕܘܟܬܐ ܐܢ ܠܝܬܢ ܐܝܐ، ܐܢ ܠܝܬܢ حضوره. ܝܥܢܝ في كل مكان ܝܠܗ. ܚܕ ܓܪܓܐ ܕܐܘܢܝܐ ܪܒܐ ܣܘܕܢܐ ܝܠܗ، ܐܘ ܬܪܝ ܓܪ̈ܓܐ ܒܩܪܢ ܒܣ. ܓܘ ܐܪܡܝܐ ܩܦܠܐܘܢ 23 ܓܪܓܐ ܕ24 ܒܐܡܪܐ، ܐܢ ܛܫܐ ܓܢܗ ܐܢܫܐ ܒܕܘܟܢ̈ܐ ܛܫܝ̈ܐ، ܒܐܡܪܐ ܘܐܢܐ ܠܐ ܚܙܢ ܠܗ، ܒܐܡܪܐ ܝܠܗ ܡܪܝܐ. ܗܐ؟ ܒܐܡܪܐ ܝܠܗ ܐܢ ܠܫܡܝܐ ܘܠܐܪܥܐ ܐܢܐ ܠܐ ܝܘܢ ܡܠܝܐ، ܒܐܡܪܐ ܝܠܗ ܡܪܝܐ. ܝܥܢܝ ܡܘ ܡܥܢܝܐ؟ ܒܐܡܪܐ ܝܠܗ ܒܥܪܒܝ ܩܪܢ ܩܕ ܒܘܫ ܗܘܝܐ واضح. ܒܐܡܪܐ ܝܠܗ: إذا اختبأ إنسان في أماكن مستترة، أما أراه أنا؟ يقول الرب. أما أملأ أنا السماوات والأرض؟ يقول الرب. ܝܥܢܝ ܐܢܬ ܐܝܟܐ ܡܨܬ ܛܫܬ ܓܢܘܟ؟ ܝܥܢܝ ܐܚܢܢ ܐܡܪܚ ܓܘ ܦܠܫܐ ܚܝܫܚ ܐܚܢܢ، ܐܡܪܝ، ܥܒܘܪܘܢ ܓܘ سواتر. سواتر ܝܥܢܝ ساتر، ܝܥܢܝ ܚܕ ܡܢܕܝ ܗܕܟܐ ܩܕ ܕܣܚ ܛܫܚ ܠܗ ܓܢܐ. ܒܐܡܪܐ ܐܢ ܚܕ ܕܢܐ ܗܘܐ ܛܫܐ ܓܢܗ مستتر ܓܘ ܚܕ ܕܘܟܬܐ ܛܫܝܐ. ܒܐܡܪܐ، ܝܥܢܝ ܐܢܐ ܠܐ ܚܙܢ ܠܗ ܐܘܐ ܐܢܫܐ. ܝܥܢܝ ܐܢܐ ܠܐ ܡܨܢ ܚܙܢ ܠܗ ܐܘܐ. ܝܐ ܐܢܫܐ، ܐܢܐ ܐܝܐ ܫܡܝܐ ܘܐܝܐ ܐܪܥܐ، ܐܢܐ ܡܠܝܘܢ. يقول الرب. السماوات والأرض، أنا، ܝܥܢܝ ܐܢܐ ܡܠܝܘܢ ܐܠܗܐ، ܐܠܗܐ ܒܐܡܪܐ ܝܠܗ، ܐܢܐ ܒܐܡܪܐ ܝܠܗ، أما أملأ أنا السماوات والأرض؟ يقول الرب. واو. ܐܘܐ غير ܓܪܓܐ ܝܠܗ، ܐܪܡܝܐ 23، ܡܨܝܬܘܢ ܐܙܠܝܬܘܢ ܒܝܬܐ ܩܪܝܬܘܢ ܝܠܗ. ܝܗܒܠܬܐ ܕܠܒܐ ܝܠܗ ܩܬܢ. ܐܢܐ ܠܐ ܛܫܢ ܓܢܝ. ܒܢܬܝ ܓܘ ܐܕܝܘܡ ܓܪܝܣ ܕܘܠܗ ܐܬܝܬܐ ܩܕ ܐܝܐ ܫܘܬܐ ܝܠܗ 10 دقيقة. ܒܣ ܝܥܢܝ ܐܝ ܩܣܡܬܟ ܐܕܝܘܡ ܬܘܠܟ ܟܠܗ ܩܡ ܫܡܥܬ ܡܘܥܕܟ، ܝܥܢܝ ܗܘ ܒܣܝܡܐ ܩܫܐ. ܦܐ ܥܕܢ ܟܪܒܝ ܗܘܐ، ܥܕܢ ܟܪܒܢ ܗܘܐ ܩܕ ܥܒܕܝ ܗܘܐ غلطة، ܦܐ ܩܕ ܡܚܢ ܗܘܐ ܠܗ ܐܢܝ ܡܘ ܥܒܕܝ ܗܘܐ، ܐܝܟܐ ܥܪܩܝ ܗܘܐ. ܐܝܟܐ ܥܪܩܝ ܗܘܐ. ܥܪܩܝ ܗܘܐ ܟܣ ܐܩܠܬܝ، ܛܫܝ ܗܘܐ ܐܩܠܬܝ، ܐܝܟܐ ܕܒܩܝ ܗܘܐ ܠܗ ܐܩܠܬܝ. ܦܐ ܐܚܢܢ ܐܕܝܘܡ ܓܪܓ ܥܪܩܚ ܟܣܠܗ. ܥܕܢ ܕܥܒܕܚ غلطة ܐܣܚ ܥܪܩܚ ܟܣܠܗ. ܥܕܢ ܕܐܟܝ ܐܚܢܢ ܢܦܝܠܐ ܬܪܩܠܗ ܓܘ challenge، ܓܘ مشاكل ܐܝܬܠܢ، ܐܣܚ ܥܪܩܚ ܕܒܩܚ ܠܗ ܐܩܠܬܗ، ܕܒܩܚ ܠܗ ܣܒܒ ܐܘܢ ܝܠܗ ܚܒܪܐ ܫܪܝܪܐ ܒܘܫ ܡܢ ܐܚܘܢܐ. ܐܘܢ ܝܠܗ ܡܪܢ ܘܐܘܢ ܝܠܗ ܦܪܘܩܢ. ܒܐܡܪܐ: الذي لم يشفق على ابنه الوحيد بل بذله من أجلنا أجمعين، فكيف لا يهبنا معه كل شيء؟ ܗܘ ܕܠܐ ܪܚܡ ܠܗ ܠܒܪܘܢܗ ܝܚܝܕܝܐ. ܗܠܠܘܝܐ. ܐܘ ܡܬܚܒܐ ܝܠܗ ܚܛܪ ܐܠܗܐ. ܡܢܝ ܝܢܐ ܐܢܐ ܩܕ ܐܘܢ ܫܕܪ ܒܪܘܢܗ، ܕܒܚ ܒܪܘܢܗ ܩܐ ܚܛܪܝ؟ ܡܢܝ ܝܘܚ ܐܚܢܢ؟ ܡܢܝ ܝܘܚ؟ ܡܢ ܥܦܪܐ ܠܥܦܪܐ ܝܘܚ ܐܚܢܢ. ܗܝܟ ܚܕ ܠܐ ܚܙܐ ܠܗ ܓܢܗ ܚܕ ܡܢܕܝ. ܐܘܦ ܗܕܟܐ ܡܬܠܩ ܠܢ. كالعشب ܥܕܢ ܕܒܪܙ، ܗܘ ܗܕܟܐ ܡܬܠܩ ܠܗ. ܐܝܢܐ ܡܘ ܥܒܕ ܠܗ ܒܚܘܒܐ ܕܐܠܗܐ؟ انظروا أي محبة أعطانا الآب حتى ندعى أولاد الله. ܚܙܝܡܘܢ ܚܘܒܐ ܐܗܐ ܓܢܒܪܐ ܕܐܠܗܐ ܕܝܠܗ ܡܘܚܒܢ. ܫܕܪܗ ܒܪܘܢܗ ܝܚܝܕܝܐ ܩܕ ܡܐܬ ܩܐ ܚܛܪܘܟ ܘܩܐ ܚܛܪܟܝ. ܐܢ ܫܩܠܢ ܡܘܪܝܫܐ، ܒܐܡܪܐ ܐܢ ܫܩܠܢ ܓܘܠܦܢ̈ܐ ܕܡܘܪܝܫܐ، ܒܥܪܒܝ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ إن أخذت جناحي الصبح، ܒܐܡܪܐ وسكنت في أقاصي البحر، فهناك أيضا تهديني يدك وتمسكني يمينك. ܝܥܢܝ ܡܘ؟ ܝܥܢܝ ܡܘ؟ ܝܥܢܝ ܐܢܐ ܝܘܢܢ، ܓܘ أقصى شرق، ܓܘ west، غرب. ܘܫܩܠܢ جناحي الصبح، ܓܘܠܦܢ̈ܐ ܕܡܘܪܝܫܐ، ܗܕܟܐ، ܝܥܢܝ ܛܠܩܐ، ܐܚܢܢ ܐܡܪܚ ܠܗ ܓܘ عراقي، ܗܕܟܐ ܛܠܩܐ، ܘܐܙܠܢ ܚܕ ܪܫܐ ܠeast، أقصى شرق، ܒܐܡܪܐ ܬܡܐ ܡܘ ܒܬ ܗܘܐ؟ ܕܗܡܙܡܘܢ. ܒܐܡܪܐ ܝܡ ܐܝܕܘܟ ܒܡܗܕܝܐ ܠܝ. ܗܠܠܘܝܐ. ܐܝܐ ܚܕܐ ܣܕܢܬܐ ܝܠܗ. ܐܝܐ تعزية ܝܠܗ. تهديني يدك. ܡܗܕܝܐ ܠܝ. ܪܒܐ ܥܕܢܬ̈ܐ joy ܐܘ grace ܐܝ ܥܕܢܐ ܕܗܘܝ ܗܘܐ ܓܘ امتحان ܗܕܟܐ، ܐܘ ܐܝ ܥܕܢܐ ܕܗܘܚ ܒܬܪܝ ܓܘ ܐܛܢܒܠ ܐܘ ܚܕ ܕܘܟܬܐ ܒܚܫܐ، ܐܢ ܕܝܠܗ ܙܕܘܥܬܐ، ܒܣ ܡܬܢ ܗܘܐ ܐܝܕܝ ܒܬܪ ܚܨܝ ܥܒܕܢ ܗܘܐ ܗܕܟܐ، ܕܥܝ بأنه ܒܒܟ ܕܘܠܗ ܡܢܟ. ܠܐ ܙܕܥܝ. ܐܝ ܥܕܢܐ ܕܗܘܝ ܫܓܝܫ̈ܐ ܚܝܠܝܗܝ ܡܢ امتحانات ܘtest ܘܐܢܐ، ܒܣ ܪܒܐ ܥܕܢܬ̈ܐ ܗܕܟܐ ܚܦܩܢ ܗܘܐ ܠܗ ܗܕܟܐ، ܡܬܢ ܗܘܐ ܐܝܕܝ ܝܡܝܢܝ ܠܚܨܝ. ܣܕܢܬܐ ܝܠܗ. ܒܐܡܪܐ ܝܠܗ ܐܢ ܐܢܐ ܚܫܬܝ ܓܘ أقاصي البحر، ܝܥܢܝ بحر الأبيض المتوسط، الهادي، ܙܐ ܐܝܟܐ، ܚܕ جزيرة ܠܐ ܝܕܥܢ ܡܘܕܝ ܝܠܗ ܫܡܗ. ܗܐ؟ ܬܡܐ ܒܗܘܢ، ܒܐܡܪܐ ܝܡܝܢܝ، ܝܡܝܢܗ، ܝܡܝܢܐ ܕܐܠܗܐ، ܝܥܢܝ ܡܘܕܝ ܡܥܢܝܐ ܕܝܡܝܢܝ؟ ܐܝ ܥܕܢܐ ܕܐܚܕ ܐܢܐ ܐܡܪ، ܠܐ، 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 ܠܐ ܐܬܘܬ ܠܟܦܪ، ܣܡܠܝ، ܐܢܐ ܒܬܘ ܠܝܡܝܢܝ. ܦܡܘܕܝ، ܡܘܕܝ ܝܠܗ ܐܝܐ ܡܥܢܝܐ ܩܫܐ؟ ܝܥܢܝ، ذراع القوة، power، سلطة، احترام، ܐܝܩܪܐ. ܐܠܗܐ ܒܐܡܪܐ ܝܠܗ ܩܬܝ، ܗܫܝܪ، ܐܢ ܐܢܬ ܓܘܠܦܢ̈ܐ ܕܡܘܪܝܫܐ ܕܒܩܬ ܡܢ ܡܥܪܒܐ ܠܡܕܢܚܐ، ܐܢܐ ܒܬ ܗܘܢ ܬܡܐ ܡܗܕܝܢܘܟ، ܒܗܘܢ ܡܢܘܟ، ܒܗܘܢ ܡܢܘܟ. ܘܝܡܝܢܝ ܝܠܗ ܒܕܒܩܐ ܠܘܟ. ܠܐ ܙܕܥܬ، ܐܢܐ ܥܡܘܟ ܝܘܢ. ܠܐ ܙܕܥܬ، ܠܝܬ ܢܘܫܘܟ. 2025 ܐܚܢܢ ܓܪܓ ܗܡܢܚ ܒܫܪܝܪܘܬܐ. ܠܐ ܝܠܗ ܗܡܙܡܝܬ̈ܐ ܐܢܐ، ܐܢܐ ܠܐ ܝܢܐ ܗܡܙܡܝܬ̈ܐ، ܐܢܐ ܫܢ̈ܐ ܒܠܟܐ ܒܐܠܦ̈ܐ ܫܢ̈ܐ ܝܢܐ، 4000 ܫܢ̈ܐ ܝܢܐ. ܬܫܥܝܬܐ ܕܐܘܐ ܟܬܒܐ ܩܕܝܫܐ، ܐܢܐ ܩܨܬ̈ܐ. ܠܐ ܝܢܐ ܐܢܐ ܒܐܡܪܐ، ܚܣ ܠܝ ܝܐ ܡܪܝܐ، ܚܣ ܠܝ. ܕܘܝܕ ܒܐܡܪܐ ܝܠܗ باختبار. ܚܕ ܝܕܥ ܠܗ. ܗܡܙܘܡܐ ܝܠܗ ܐܠܗܐ، ܚܕ ܝܕܥ ܐܠܗܐ ܡܢܝ ܝܠܗ. Wow. Wow. ܡܙܕܝܢܬܐ ܝܠܗ ܐܝܐ. ܘܝܗܒܠܬܐ ܕܠܒܐ. ܐܘܦ ܬܡܐ ܐܝܕܘܟ ܒܬ ܡܗܕܝܐ ܠܝ، ܘܝܡܝܢܘܟ ܒܬ ܕܒܩܐ ܠܝ. ܘܐܢ ܐܡܪܢ ܒܫܪܪܐ، ܚܫܟܐ ܒܬ ܟܣܝ ܠܝ، ܒܗܪܐ ܕܐܠܝ ܒܬ ܗܘܐ ܠܝܠܐ، ܐܘܦ ܚܫܟܐ ܠܐ ܝܠܗ ܚܫܟܐ ܐܠܝ، ܘܠܐ ܝܠܗ ܐܝܟ ܐܝܡܡܐ ܟܐ ܒܗܪܢ، ܐܝܟ ܚܫܟܐ ܗܕܟܐ ܒܗܪܐ. ܟܐ ܚܙܐ ܠܢ ܐܝܟܐ ܕܗܘܬ ܘܕܐܟܝ ܕܗܘܬ، ܥܝܢܬܘܗ ܝܠܗ ܐܝܟ نار، ܒܗܪܐ ܝܠܗ. ܠܝܬܢ ܚܫܟܐ ܟܣܠܗ. ܠܐ ܝܠܗ ܪܒܐ ܥܕܢܬ̈ܐ ܡܦܠܚܐ ܠܗ ܐܝܐ ܗܡܙܡܬܐ، ܥܕܢܐ ܕܗܡܙܡܬܐ ܐܡܪܐ ܐܝܟ ܚܕ ܟܟܘܢܬܐ ܟܘܡܬܐ ܒܓܘܓܐ ܓܘ ܚܕ ܟܐܦܐ ܟܘܡܐ، ܓܘ ܚܕ ܠܝܠܐ ܕܚܫܟܢܐ، ܕܐܢܫܐ ܠܐ ܡܨܐ ܚܙܐ ܗܝܟ ܡܢܕܝ. ܐܠܗܐ ܟܐ ܚܙܐ ܠܘܟ. ܐܠܗܐ ܟܐ ܚܙܐ ܠܟ. ܡܘܢܬܝ ܗܡܙܡܢ ܒܘܬ ܐܠܗܐ ܪܒܐ. ܐܝܢܐ ܒܚܫܒܢ ܐܢܐ ܓܪܓ ܚܬܡܢܗ ܩܫܐ. ܐܝܢܐ ܐܢܬ ܟܡܠܬܗ. ܐܝܐ ܫܢܬܐ ܓܪܓ ܗܡܢܚ بأنه ܗܘ ܥܡܢ ܝܠܗ. ܗܘ ܡܢܢ ܝܠܗ. ܗܘ ܝܕܥ ܠܢ. ܗܘ ܒܚܙܝܐ ܝܠܗ ܟܠ ܡܢܕܝ. حضوره، حضوره ܓܘ ܟܠ ܕܘܟܢ̈ܐ ܝܠܗ. ܚܕ ܬܪܢܝܡܐ ܩܫܐ ܘܪܘܕܐ ܝܕܥ ܠܗ. ܪܒܐ ܨܦܝܝ ܝܕܥ ܠܗ ܐܢܐ ܕܝܢܐ ܐܢܫ̈ܐ ܕܐܘܪܕܢ. ܟܐ ܙܡܪܚ ܗܘܐ ܠܗ ܘܙܡܪܚ ܗܘܐ ܠܗ ܒܒܟܝܐ. ܐܠܦܪܝܕ ܒܠܟܐ ܬܟܪܬܐ، 600 ܓܢܬ̈ܐ ܝܗܘܐ ܓܘ ܥܘܡܪܐ. ܦܐ ܥܕܢܐ ܪܢܡܚ ܗܘܐ ܐܝܐ ܙܡܪܬܐ، ܚܙܢ ܗܘܐ ܕܡܥ̈ܐ ܕܥܝܢܬܝܗܝ، ܐܢܝ ܟܪܟܘܪܐ ܒܟܝܐ ܗܕܟܐ ܘܪܢܘܡܐ ܐܝܐ ܙܡܪܬܐ. ܐܢܐ ܠܐ ܡܨܢ ܙܡܪܢ، ܣܒܒ ܩܠܝ ܠܐ ܝܠܗ ܫܛܪܢܐ. ܝܥܢܝ ܐܢܐ أتعزى ܥܕܢܐ ܕܒܪܬܐ ܙܡܪܐ، ܝܪܚܪܚ ܪܘܚܝ ܥܕܢܐ ܕܗܘܝܐ ܬܫܒܘܚܐ ܐܠܗܐ، ܒܣ ܦܚܠ ܠܝ ܒܪܬܐ ܠܩܠܝ ܙܢܓܪܢܐ، ܝܥܢܝ ܦܚܠ ܠܝ. ܒܣ ܩܪܢ كلمات ܕܝܗ. ܒܐܡܪܐ ܝܠܗ: أنا لست وحدي في الطريق، أبي يمشي معي، يحفظني من كل ضيق، يمسح أدمعي، فهو المعزي والرفيق، في الضعف يرثي لي، يقويني، يعينني، ويبقى دوما لي. ܐܙܠܝܬܘܢ ܒܝܬܐ ܒܩܪܝܬܘܢ ܝܠܗ ܐܝܐ، ܐܝܢܐ ܚܙܝܡܘܢ ܓܪܓܐ ܕܬܪܝ ܡܘܕܝ ܝܠܗ ܒܐܡܪܐ. ܒܐܡܪܐ: في رحلة العمر القصير، في رحلة الحياة، كيف بدونه أسير؟ وليس لي سواه، من غير ربي القدير، من غير ابن الله يمشي معي درب المرير ويضمن النجاة. ܩܪܢ ܓܪܓܐ ܕܐܚܪܝܐ ܩܕ ܦܪܩܚ. وعندما آتي إلى نهاية المطاف، برفقة الفادي الغني، ربي راعي الخراف، ما دام ممسك يدي، إذن فلن أخاف، سيعبر الوادي معي، فلن أخاف. وعندما آتي إلى نهاية المطاف، سأدخل حمى أبي، سأدخل هناك، سأمشي معه في السماء. هللويا. وهو يمشي معي كما مشى معي هنا، يمشي أيضا هناك. وجها لوجه سأرى وجه أبي الحبيب، ܒܐܡܪܐ: في حضنه إلى الأبد أبقى دوما هناك، أبقى دوما هناك. ܬܡܢ ܒܪܟܚ ܨܠܚ ܨܠܘܬܐ، ܬܐܡܪܚ: ܝܐ ܡܪܝܐ، ܒܥܝܚ ܚܙܚ ܠܘܟ، ܒܥܝܚ ܕܩܪܚ ܒܝܘܟ، ܒܥܝܚ ܪܓܫܚ ܒܝܘܟ، ܒܥܝܚ ܗܡܢܚ بأنه ܐܢܬ ܥܡܢ ܝܘܬ. ܠܐ ܥܡܢ ܝܘܬ ܗܘܐ ܓܘ ܕܥܒܪ ܕܥܒܪ ܗܘܐ ܠܗ ܟܠ ܐܢܝ ܫܢ̈ܐ ܕܥܒܪܝ. ܐܝܢܐ ܗܡܘܢܚ ܐܢܬ ܒܬ ܗܘܝܬ ܡܢܢ ܓܘ ܕܐܝܐ ܫܢܬܐ. ܒܬ ܗܘܝܬ ܩܐ ܕܥܬܝܕ، ܩܐ ܟܠ future ܝܠܗ ܕܝܘܟ ܝܐ ܡܪܝܐ. ܝܕܥܬ ܙܒܘܢܘܬܢ، ܝܕܥܬ ܐܘܠܨܢܐ ܕܝܘܚ ܒܥܒܪܐ، ܥܝܩܘܝܬ̈ܐ، challenge ܕܝܘܚ ܒܥܒܪܐ، ܝܕܥܬ ܟܠ ܐܗܘܠܬܢ، ܝܕܥܬ ܕܥܒܪ، قائم ܘܕܥܬܝܕ، ܝܕܥܬ ܬܘܬܢ ܘܩܝܡܬܢ، ܬܚܡܢܝܬܢ ܘܚܘܫܒܢ ܡܢ ܪܚܩܐ. ܐܢܬ ܝܕܥܬ ܝܐ ܡܪܝܐ، ܟܠ ܐܕܪܝܣܢ، ܟܠ ܡܢܕܝ، ܬܚܡܢܝܬܢ، ܟܠ ܐܘܪ̈ܚܬܢ ܬܦܬܫ ܠܘܟ. ܗܝܟ ܚܕ ܗܡܙܡܬܐ، ܚܒܪܐ ܡܢ ܠܫܢܢ ܝܐ ܡܪܝܐ، ܩܡ ܦܠܛ ܐܢܬ ܟܐ ܝܕܥܬ ܠܗ. ܐܚܢܢ ܗܡܘܢܚ ܠܐ ܡܨܚ ܥܪܩܚ ܡܢܘܟ. ܐܝܟܐ ܐܙܠܚ ܡܢ ܪܘܚܘܟ؟ ܡܢ ܦܬܘܟ ܠܐ ܡܨܚ ܥܪܩܚ ܝܐ ܡܪܝܐ. ܡܓܕ، ܡܓܕ. ܐܝܐ ܒܫܪܪܐ ܝܠܗ ܝܐ ܡܪܝܐ. ܠܐ ܒܣ ܗܕܟ، ܐܢ ܐܚܢܢ ܫܩܠ ܠܢ ܓܠܦܢ̈ܐ ܕܡܘܪܝܫܐ ܘܐܙܠܚ ܠܕܗܝ ܐܝܟܐ ܕܐܢܬ ܐܝܕܘܟ ܡܗܕܝܢܬܐ ܝܠܗ، ܝܡܝܢܘܟ ܕܒܩܐ ܠܢ ܘܝܗܒܐ ܠܢ ܚܝܠܐ. ܩܐ ܗܕܟ ܝܐ ܡܪܝܐ، ܕܐܝܐ ܥܕܢܐ ܐܚܢܢ ܐܡܪܚ ܩܬܘܟ، ܟܐ ܒܥܝܚ ܠܘܟ. ܣܒܒ ܗܡܘܢܚ ܐܢܬ ܟܐ ܒܥܝܬ ܠܢ ܩܕܡܝܬܐ. ܒܐܡܪܐ ܝܠܗ ܟܬܒܐ ܩܕܝܫܐ: الذي لم يشفق على ابنه الوحيد بل بذله من أجلنا أجمعين، فكيف لا يهبنا معه كل شيء؟ ܝܐ ܡܪܝܐ، ܒܪܟ ܠܗ ܐܝܐ ܥܕܬܐ، ܪܥܝܐ ܕܝܗ، ܒܝܬܘܬܗ، ܚܝܘܬܗ، ܢܘܓܬܗ ܚܕܬܐ. ܨܠܘܝܢ ܩܐ ܟܠ ܗܕܡ̈ܐ ܕܐܝܐ ܥܕܬܐ. ܡܪܘܚ ܠܗ ܐܗܐ ܟܕܪܐ ܕܐܝܐ ܥܕܬܐ ܝܐ ܡܪܝܐ، ܡܪܘܚ، ܡܪܘܚ. ܝܐ ܡܪܝܐ، ܓܠܦܢܢ̈ܗ ܝܐ ܡܪܝܐ، ܩܕ ܡܓܕ ܗܘܝܐ، ܝܠܗ منارة ܗܘܝܐ ܓܘ ܕܐܝܐ ܕܘܟܬܐ. ܘܝܗܒܬ ܚܝܠܐ ܘܡܠܝܬܐ ܡܢ ܪܘܚܐ ܕܩܘܕܫܐ ܐܝܐ ܥܕܬܐ. ܘܒܪܟܬܐ ܝܐ ܡܪܝܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܒܢܝ̈ ܐܘܡܬܢ ܐܝܟܐ ܕܝܢܐ، ܦܪܝܫܐܝܬ ܓܘ ܡܕܢܚܐ ܡܨܥܝܐ. ܐܢܬ ܕܪܥܝܢ، ܐܢܬ ܕܦܪܘܩܢ. ܒܫܡܘܟ ܝܘܚ ܨܠܘܝܐ، ܕܐܝܬܠܢ ܫܘܗܪܐ ܘܐܝܩܪܐ ܒܝܘܟ ܗܠ ܐܒܕ الأبدين. ܐܡܝܢ ܝܐ ܪܒ. ܒܣܝܡܐ ܪܒܐ. ܠܘܟ ܡܪܝܐ ܠܕܐܗܐ ܪܡܫܐ ܕܝܠܢܝܐ. ܐܠܗܐ ܒܪܟ ܠܘܟ ܩܫܐ، ܩܡ ܡܘܪܬܢ ܒܩܝܪܬ ܪܒܐ ܚܝܠܢܬܐ. ܡܪܝܐ ܩܡ ܒܪܟ ܠܘܟ، ܘܐܚܢܢ ܗܡܘܢܐ ܝܘܚ ܗܘܐ ܕܡܪܝܐ ܗܘܙܪܐ ܗܘܐ ܩܐܠܢ ܓܘ ܕܐܗܐ ܝܘܡܐ. ܐܢܐ ܐܕܝܘܡ ܨܠܘܝܐ ܝܘܢ ܗܘܐ ܗܕܟܐ، ܚܪܬܐ ܡܪܝܐ ܩܡ ܡܕܟܪܝ ܗܕܟܐ ܒܚܕ subject ܕܝܗܘܐ ܟܡܐ ܫܢ̈ܐ ܐܚܢܢ ܫܘܪܐ ܠܢ ܚܠܡܬ ܠܐܟܐ. ܚܫ ܠܝ ܠcalendar ܕGrace Evangelical Church. ܗܘ ܝܘܡܐ ܕܒܬܟܪܐ ܕܩܫܐ ܥܒܕ ܠܢ، ܐܢܐ ܗܘܐ، ܐܝܐ تدشين ܒܬܟܪܐ، ܓܡܝܥܐ ܝܘܚ ܗܘܐ، ܚܕ ܕܪܝܐ ܚܠܡܬܟܪ̈ܐ ܐܝܬ ܗܘܐ ܐܬܝܐ ܗܘܐ، ܘܚܕܟܡܐ ܡܢܝܗܝ ܐܕܝܐ ܟܣ ܡܪܝܐ ܝܢܐ. ܚܫ ܠܝ ܦܬܚ ܠܝ ܟܡܐ ܗܘܐ. ܐܝܟ ܐܕܝܘܡ 18. ܐܕܝܘܡ ܗܘܝܐ ܝܠܗ 10 ܫܢ̈ܐ. ܐܕܝܘܡ 10 ܫܢ̈ܐ ܐܗܐ ܚܠܡܬ ܕܡܪܝܐ ܫܘܪܝܐ ܠܗ ܡܢܢ. ܡܢ ܒܬܟܪܬܘܢ ܓܘ Foster ܝܘܚ ܗܘܐ، ܥܘܡܪܐ ܕCovenant Church، Emmanuel Covenant Church، ܫܘܪܐ ܠܢ ܬܡܐ. ܐܝܢܐ ܗܠܒܬ ܝܘܡܐ ܕ18، January 18، 2015، ܝܗܘܐ تدشين ܕܥܘܡܪܐ. ܐܝܢܐ ܐܚܢܢ ܫܘܪܝܐ ܝܘܚ ܩܕܡ ܥܕܢܐ، ܚܕܐ ܫܢܬܐ ܩܕܡ ܥܕܢܐ ܝܘܚ ܗܘܐ ܫܘܪܝܐ. ܝܗܘܐ February، 2 February، ܝܥܢܝ ܝܘܡܐ 2 ܗܘܐ February، 2014. ܝܥܢܝ ܚܕܐ ܫܢܬܐ ܩܕܡ ܥܕܢܐ، ܐܝܢܐ 2015، 18 ܒܝܘܡܐ ܐܝܟ ܐܕܝܘܡ ܝܗܘܐ تدشين ܕܥܘܡܪܐ. ܐܝܘܐ، ܐܕܝܐ ܐܚܢܢ ܐܝܐ، ܐܕܝܐ ܩܡ ܡܘܪܬܢ ܓܘ ܩܝܪܬ، ܦܓܪ ܡܪܝܐ ܒܝܕܥܝܐ ܝܠܗ ܟܠ ܡܢܕܝ. ܦܐܝܐ ܒܥܝܐ ܠܗ ܩܪܩܣܬܐ. ܐܝܐ ܕ10 ܫܢ̈ܐ ܠܐ ܝܠܗ ܗܒܣ. ܙܐ ܡܪܝܐ ܬܓܒܪܐ ܠܗ، ܘܡܘܝܐ ܠܗ ܚܕ ܡܢ ܕܐܢܝ ܚܠܡܬܟܪ̈ܐ ܕܗܘܡܙܡ ܗܘܐ ܠܗ ܓܘ ܕܗܘ ܝܘܡܐ ܝܗܘܐ ܩܫܐ ܝܘܢܢ. ܦܐ ܗܠܒܬ ܐܢܐ ܗܘܙܪܢ ܗܘܐ slideات ܘܒܪܬܐ ܩܡ ܚܙܝܐ ܠܗܘܢ ܟܡܐ slideات ܗܘܐ، ܐܡܝܪܝ no way، ܐܕܝܘܡ ܠܐ ܝܠܗ ܚܡܐ ܩܬܗ، ܠܐ ܝܠܗ ܫܘܦܗ. ܡܪܝܐ ܗܘܙܪܐ ܗܘܐ ܐܗܐ ܒܪܘܟܬܐ ܩܐܠܢ. ܡܪܝܐ ܩܡ ܒܪܟ ܠܢ ܒܐܚܘܢܐ ܥܙܝܙܐ ܗܘܝܐ ܝܠܗ ܡܢܢ، ܝܥܢܝ ܗܘܝܚ ܡܘܝܕܠܐ، ܠܐ ܝܗܘܐ ܡܢ أردن، ܡܢ عراق ܗܘܐ. ܐܚܪܢܐ ܐܚܢܢ ܒܢܘܢ̈ܐ ܕܚܕ ܥܕܬܐ ܝܘܚ ܗܘܐ، ܓܘ ܥܘܡܪܐ ܕܩܫܐ ܚܢܕܘ ܩܝܡܚ ܗܘܐ ܟܠܢ ܡܘܝܕܠܐ. ܐܝܢܐ ܥܕܢܐ شباب ܗܘܐ. ܐܢܐ ܝܬܢ ܗܘܐ ܬܡܐ، ܚܕ ܡܢ ܘܟܝܠ̈ܐ ܕܥܕܬܐ ܝܘܚ ܗܘܐ ܒܥܕܢܗ. ܬܙܢ ܗܘܐ ܐܘܦ ܐܢܐ ܓܘ ܘܟܝܠܘܬܐ، ܠܐ ܝܕܥܢ ܗܘܐ ܡܘܕܝ ܗܘܐ ܘܟܝܠܘܬܐ. ܒܣ ܐܝܢܐ ܣܘܕܢܬܐ ܝܗܘܐ، ܝܬܚ ܗܘܐ ܬܡܐ ܓܡܥܚ ܗܘܐ ܘܓܘܢܩ̈ܐ ܘܚܡܬ̈ܐ، ܝܥܢܝ ܐܡܪܚ ܗܘܐ ܚܕܟܡܐ ܥܕܢܬ̈ܐ ܕܡܓܕ ܠܐ ܐܬܝ ܠܬܢܘܝܐ. ܝܥܢܝ ܚܕܟܡܐ ܥܕܢܬ̈ܐ ܒܪܝܟܐ ܝܗܘܐ، ܘܐܝܬ ܗܘܐ، ܝܥܢܝ ܟܠܗ ܐܝܬ ܗܘܐ ܠܗܘܢ ܚܕ ܚܘܒܐ ܕܝܠܢܝܐ ܩܐ ܡܪܝܐ. ܘܐܝܕܢ ܐܬܐ ܠܢ ܠܐܟܐ ܗܠܒܬ، ܡܒܬܪ ܚܕ ܣܦܪ ܝܪܝܟܬܐ، ܡܢ ܦܠܛܠܢ عراق، ܚܫܠܢ أردن ܘܕܥܪܢ ܐܚܪܢܐ ܠعراق ܘܦܠܛܠܢ ܠسوريا ܘܚܪܬܐ ܐܬܐ ܠܢ ܩܐ ܠܐܟܐ. ܝܥܢܝ ܐܝܟ ܚܕ ܐܝܐ ܗܘܐ. ܐܝܢܐ ܙܐ ܡܪܝܐ ܕܐܟܝ ܝܠܗ ܦܘܠܚܢܐ ܕܝܗ ܡܥܓܒܢܐ. ܚܘܫ ܨܠܚ ܡܘܚܒ̈ܝ ܩܐ ܕܐܗܐ ܦܪܣܬ ܕܡܪܝܐ ܕܒܝܗܒܐ ܝܠܗ ܩܬܢ. ܩܡ ܝܗܒܠ ܠܢ 10 ܫܢ̈ܐ ܒܘܪ̈ܟܬܐ ܪܒܐ، ܩܡ ܒܪܟ ܠܢ ܒܝܗ ܪܒܐ. ܚܘܫ ܨܠܚ ܕܡܪܝܐ ܝܗܒܠ ܠܢ ܚܕ ܝܘܡܐ ܕܝܠܢܝܐ ܥܒܕܚ celebration ܒܝܗ. ܟܠܢ ܗܘܚ ܫܪܝܟܐ ܒܝܗ، ܘܒܚܝܠܐ ܕܡܪܝܐ ܒܟܝܕܚ ܚܠܡܬܟܪ̈ܐ ܕܐܬܝ ܗܘܝ ܫܪܝܟܐ ܒܕܐܗܐ ܚܕܘܬܐ ܕܡܪܝܐ ܫܪܝܐ ܠܗ ܦܪܠܓܢ، ܩܕ ܝܗܒܚ ܐܝܟ ܐܘܢ ܩܡ ܒܪܟ ܠܢ، ܝܗܒܚ ܚܩܪܐ ܩܐܠܗ. ܡܕܥܪܚ ܟܠܗ ܚܩܪܐ ܩܐܠܗ. ܡܣܒܒ ܐܘ ܦܘܠܚܢܗ ܠܐ ܝܠܗ ܦܘܠܚܢܐ ܕܝܢ، بصراحة. ܐܚܢܢ ܐܢܫ̈ܐ ܚܛܝ̈ܐ ܝܘܚ، ܙܒܘܢ̈ܐ ܝܘܚ. ܐܝܢܐ ܐܘܢ ܩܕܝܫܐ ܝܠܗ، ܡܚܘܒܢ ܝܠܗ. ܒܥܐ ܩܬܢ ܗܘ ܡܢܕܝ ܒܘܫ ܨܦܝܝ. ܦܐ ܐܚܢܢ ܐܝܟ ܪ̈ܓܘܬܐ ܡܘ ܒܬ ܥܒܕܚ؟ ܡܩܪܒܚ ܗܘ ܡܢܕܝ ܕܐܘܢ ܝܗܒܢ ܠܗ ܡܢ ܐܝܕܗ ܩܬܗ. ܐܡܝܢ؟ ܐܡܝܢ. ܚܘܫ ܡܟܦܚ ܪܫܢ ܨܠܚ ܨܠܘܬܐ. ܝܐ ܡܪܝܐ، ܕܡܓܕ ܫܟܪܢܘܟ ܝܘܚ ܝܐ ܡܪܝܐ ܥܠ ܕܐܗܐ ܚܠܥܬ ܛܝܡܢܬܐ ܕܐܢܬ ܡܘܩܡܢ ܝܘܬ ܓܘܗ، ܘܐܢܬ ܒܣܝܡܐ ܠܗܡܙܡܢ ܕܝܘܟ ܡܢ ܡܙܡܘܪܐ ܕ139، ܕܐܢܬ ܒܝܕܥܝܐ ܝܘܬ ܡܢ ܪܚܩܐ. ܘܗܕܟ ܙܐ ܐܢܬ ܝܘܬ ܚܐܨܪ ܒܟܠ ܕܘܟܬܐ. ܘܗܕܟ ܙܐ ܝܗܒܢ ܝܘܬ ܡܢܕܝܢܝ̈ܬܐ ܕܝܘܟ ܫܦܝܪ̈ܐ ܓܘ ܚܝܘܬܢ. ܗܘܝܬ ܒܣܝܡܐ ܝܐ ܡܪܝܐ ܥܠ ܟܠ ܡܢܕܝ ܕܐܢܬ ܩܡ ܒܪܟܬܢ ܒܝܗ، ܐܦܢ ܕܠܐ ܝܘܚ ܚܫܝܚ̈ܐ، ܐܝܢܐ ܒܚܫܝܚܘܬܐ ܕܗܘ ܕܡܐ ܙܟܝܐ ܕܒܪܘܢܘܟ ܝܚܝܕܝܐ، ܩܡ ܝܗܒܬܢ ܐܗܐ ܫܘܦܐ ܕܝܠܢܝܐ. ܝܐ ܡܪܝܐ، ܨܠܘܝܐ ܝܘܢ ܒܪܟܬ ܐܚܘܢܝ ܩܫܐ ܝܘܢܢ، ܝܗܒܬ ܨܚܘܬܐ ܘܣܠܡܬܘܬܐ ܘܦܨܬܐ ܡܢ ܟܠ ܓܘܪ̈ܒܐ ܢܘܪ̈ܢܐ. ܐܘܢ ܘܚܢܝܡܘ ܠܝܠܐ، ܓܘܝ ܘܓܪܝܣ، ܨܠܘܝܐ ܝܘܢ ܝܐ ܡܪܝܐ ܐܗܐ family، ܕܐܢܬ ܗܘܬ ܚܘܪܕܝܗ ܒܫܦܩܬܘܟ ܘܪ̈ܚܡܘܟ. ܒܝܕܥܝܐ ܝܘܬ ܣܢܝܩܘܝܬ̈ܐ ܕܝܗ، ܝܐ ܡܪܝܐ، ܐܝܟ ܕܐܕܝܘܡ ܫܡܥ ܠܢ، ܐܢܬ ܝܕܥܬܢ ܘܝܕܥܬ ܟܠ ܡܢܕܝܢ̈ܐ ܕܐܚܢܢ ܣܢܝܩ̈ܐ ܝܘܚ ܐܠܗ. ܒܘܬ ܕܐܗܐ ܝܐ ܡܪܝܐ، ܐܚܢܢ ܠܐ ܬܚܡܢܚ ܒܗܝܟ ܡܢܕܝ، ܡܣܒܒ ܐܢܬ ܝܘܬ ܥܡܢ. ܐܢ ܐܢܬ ܝܘܬ ܥܡܢ ܝܐ ܡܪܝܐ، ܐܚܢܢ ܗܡܘܢܐ ܝܘܚ ܟܠ ܬܓܒܪ̈ܝܬܘܟ ܡܦܪܝܐ ܝܢܐ ܡܢ ܩܕܡ ܥܕܢܐ. ܒܘܬ ܕܐܗܐ ܝܐ ܡܪܝܐ، ܨܠܘܝܐ ܝܘܚ ܒܛܠܒܐ ܝܘܚ ܟܠ ܐܚܘܢܐ ܘܟܠ ܚܬܐ، ܓܘ ܟܠ ܐܗܘܠܬܐ ܕܒܥܒܪܐ ܝܢܐ، ܗܡܘܢܐ ܝܘܚ ܝܐ ܡܪܝܐ، ܝܘܬ ܥܡܗ ܒܟܠ ܐܘܪܚܐ ܡܢ ܐܘܪ̈ܚܬܐ. ܝܐ ܡܪܝܐ، ܚܡܝ ܠܢ، ܢܛܪܢ ܒܦܠܓܐ ܕܐܢܝ ܓܘܪ̈ܒܐ ܕܥܠܡܐ ܕܒܚܝܐ ܝܘܚ ܒܝܗ. ܘܒܪܟ ܥܕܬܘܟ ܐܝܟܐ ܕܝܠܗ، ܘܗܘܝܬ ܒܣܝܡܐ ܥܠ ܕܐܢܝ ܫܢ̈ܐ ܕܗܘܐ ܠܘܟ ܥܡܢ. ܨܠܘܝܐ ܝܘܚ ܝܐ ܡܪܝܐ، ܕܐܢܬ ܫܘܪܝ ܠܘܟ ܐܗܐ ܪܕܝܬܐ ܕܡܝܙܠܬܐ ܕܐܗܐ ܦܘܠܚܢܐ ܡܥܓܒܢܐ ܓܘ ܚܝܘܬܢ. ܗܡܘܢܐ ܝܘܢ ܝܐ ܡܪܝܐ، ܕܐܢܬ ܫܘܪܝ ܠܘܟ ܐܗܐ ܦܘܠܚܢܐ ܬܡܡ ܠܗ. ܘܗܡܘܢܐ ܝܘܚ ܒܬܡܡܬܘܟ ܐܝܬܢ ܢܝܫܐ ܛܒܐ ܕܝܠܗ ܐܚܟܝ ܝܗܒܠܬܐ ܕܚܩܪܐ ܩܐ ܫܡܘܟ ܩܕܝܫܐ. ܒܪܟ ܠܢ، ܡܩܕܫ ܠܢ، ܘܚܡܝ ܠܢ، ܘܢܛܪܢ. ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܡܪܝܐ ܒܪܟ ܠܘܟܘܢ.